ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ، ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܕܐܢܝ ܕܥܒܕ ܠܗܘܢ ܓܢܗܐ ܒܝܢ. ܘܠܐ ܡܥܒܪܬ ܠܢ ܠܓܘܪܒܐ، ܐܠܐ ܡܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܐܒܕ ܐܒܕܝܢ. ܐܡܝܢ. ܦܩܕܘܢ ܬܝܒܘܢ ܡܘܚܒ̈ܝ. ܪܡܫܘܟܘܢ ܛܒܐ ܡܘܚܒ̈ܝ. ܒܫܝܢܐ ܝܬܘܢ ܐܬܝܐ ܩܐ ܚܕ ܫܒܘܥܐ ܐܚܪܢܐ، ܚܕ أسبوع ܐܚܪܢܐ، ܕܝܘܠܦܢܐ ܡܫܝܚܝܐ ܡܢ ܓܠܝܢܐ ܕܝܘܚܢܢ، رؤيا ܕܝܘܚܢܢ، the book of Revelation، ܝܢ ܐܦ ܙܐ ܩܪܝ ܠܗ ܒܠܫܢܐ ܝܘܢܝܐ Apocalypse. Apocalypse ܝܥܢܝ ܓܠܝܢܐ، ܓܠܝܬܐ ܕܚܕ ܡܢܕܝ، كشف. ܪܒܐ ܨܦܝܝ، ܗܕܝܐ ܠܐ ܡܪܚ ܥܕܢܐ، ܐܙܠܚ ܠܩܦܠܐܘܢ 17 ܕܝܘܚ ܗܘܐ ܡܛܝܐ ܐܠܗ. ܘܒܬ ܩܪܚ ܒܚܝܠܐ ܕܐܠܗܐ ܐܕܝܘܡ ܦܪܩܚ ܠܗ ܩܦܠܐܘܢ 17، ܘܒܬ ܩܪܚ ܡܢ ܓܪܓܐ ܕ7 ܘܗܠ ܦܪܩܬܐ ܕܝܗ. So ܝܠܗ ܓܠܝܢܐ ܕܝܘܚܢܢ، رؤيا ܕܝܘܚܢܢ، ܩܦܠܐܘܢ 17، إصحاح 17، ܡܢ ܓܪܓܐ ܕ7 ܘܗܠ ܦܪܩܬܐ ܕܝܗ. ܒܐܡܪܐ: ثم قال لي الملاك: لماذا تعجبت؟ أنا أقول لك سر المرأة والوحش الحامل لها، الذي له السبعة الرؤوس والعشرة القرون. الوحش الذي رأيت كان وليس الآن، وهو عتيد أن يصعد من الهاوية ويمضي إلى الهلاك. وسيتعجب الساكنون على الأرض الذين ليست أسماؤهم مكتوبة في سفر الحياة منذ تأسيس العالم، حينما يرون الوحش أنه كان وليس الآن، مع أنه كائن. هنا الذهن الذي له حكمة. السبعة الرؤوس هي سبعة جبال عليها المرأة جالسة، وسبعة ملوك، خمسة سقطوا وواحد موجود والآخر لم يأت بعد، ومتى أتى ينبغي أن يبقى قليلا. والوحش الذي كان وليس الآن فهو ثامن وهو من السبعة ويمضي إلى الهلاك. والعشرة القرون التي رأيت هي عشرة ملوك لم يأخذوا ملكا بعد، لكنهم يأخذون سلطانهم كملوك ساعة واحدة مع الوحش. هؤلاء لهم رأي واحد، ويعطون الوحش قدرتهم وسلطانهم. هؤلاء سيحاربون الحمل، والحمل يغلبهم، لأنه رب الأرباب وملك الملوك، والذين معه مدعوون ومختارون ومؤمنون. ثم قال لي: المياه التي رأيت حيث الزانية جالسة هي شعوب وجموع وأمم وألسنة. وأما العشرة القرون التي رأيت على الوحش، فهؤلاء سيبغضون الزانية وسيجعلونها خربة وعريانة، ويأكلون لحمها ويحرقونها بالنار، لأن الله وضع في قلوبهم أن يصنعوا رأيه، وأن يصنعوا رأيا واحدا، ويعطوا الوحش ملكهم حتى تكمل أقوال الله. والمرأة التي رأيت هي المدينة العظيمة التي لها ملك على ملوك الأرض. ܘܚܩܪܐ ܠܡܫܝܚܐ ܡܪܢ. ܘܐܠܗ ܪܡܫܘܟܘܢ ܛܒܐ. ܝܠܗ ܚܕ ܫܪܝܬܐ ܒܣܝܡܬܐ، ܠܐ؟ ܡܐܝ ܦܘܪܡܝ ܠܗ؟ ܗܝܟ ܚܕ ܠܐ؟ ܚܒܪ̈ܢܐ ܙܚܡܬ ܝܢܐ. ܠܐ، ܠܐ، ܒܚܝܠܐ ܕܐܠܗܐ ܝܢܐ ܗܣܢܝܐ. ܒܚܝܠܐ ܕܪܘܚܐ ܕܩܘܕܫܐ. ܡܘܚܒ̈ܝ، ܫܒܘܥܐ ܕܥܒܪ ܗܘܐ ܠܗ، ܦܪܩ ܗܘܐ ܠܢ ܐܝܟܐ ܗܘܐ ܓܪܓܐ ܕ6، ܡܢ ܩܦܠܐܘܢ 17 ܝܗܘܐ ܡܢ ܓܪܓܐ ܕ1 ܗܠ 6 ܩܪܝ ܗܘܐ ܠܢ، ܘܗܡܙܡ ܗܘܐ ܠܢ ܒܣ ܩܘܪܒܐ ܕܣܥܬ ܘܦܠܓܐ. ܐܡܝܪ ܗܘܐ ܠܢ ܠܐܟܐ ܝܘܚܢܢ ܐܡܪܐ ܘܚܙܐ ܠܗ ܗܝ ܒܟܬܐ ܝܗܘܐ ܪܘܝܬܐ ܡܢ ܕܡܐ ܕܩܕܝܫ̈ܐ ܘܕܣܗܕ̈ܐ ܕܝܫܘܥ. ܦܡܥܘܓܒ ܠܗ ܝܘܚܢܢ، ܣܘܓܘܠ يوحنا الحبيب، John the Beloved، ܡܥܘܓܒ ܗܘܐ ܠܗ ܐܝܓܗ ܕܚܙܝܐ ܠܗ ܐܗܐ ܒܟܬܐ ܪܘܝܬܐ ܒܕܡܐ ܕܣܗܕ̈ܐ ܘܩܕܝܫ̈ܐ ܕܝܫܘܥ ܢܨܪܝܐ. ܥܘܓܒ ܠܗ ܥܘܓܒܐ ܪܒܐ ܓܘܪܐ. ܓܪܓܐ ܕ7 ܘܗܠ ܦܪܩܬܐ، ܘܠܓܪܓܐ ܕ7 ܕܘܙܘܬܐ ܡܫܪܘܝܐ ܝܠܗ ܡܠܐܟܐ ܕܡܦܪܡ ܩܐ ܝܘܚܢܢ ܝܢ ܐܡܪ ܩܡܘ ܡܥܘܓܒ ܠܘܟ؟ Why? ܩܡܘ ܗܘܐ ܠܘܟ؟ ܩܡܘ ܐܝܐ دهشة؟ ܡܘ ܒܪܐ ܠܗ ܒܝܘܟ ܝܐ ܝܘܚܢܢ ܕܚܙܐ ܠܘܟ ܐܝܐ ܒܟܬܐ، ܐܝܐ ܪܘܝܬܐ ܒܕܡܐ ܕܩܕܝܫ̈ܐ ܘܣܗܕ̈ܐ ܕܝܫܘܥ؟ ܦܠܐܟܐ ܡܦܪܘܡܗ ܝܠܗ ܡܠܐܟܐ، ܐܡܪ ܠܗ ܩܬܗ، ܚܪܬܐ ܐܡܝܪܗ ܩܬܝ ܡܠܐܟܐ ܩܡܘܕܝ ܡܘܥܓܒ ܠܘܟ؟ ܐܢܐ ܒܬ ܐܡܪܢ ܩܬܘܟ سر ܕܐܝܐ ܒܟܬܐ ܘܕܐܘܐ وحش، ܝܥܢܝ ܐܘܐ دابة، ܐܘܐ beast، ܕܝܠܗ ܛܥܝܢܐ ܩܬܘܗ. ܒܚܙܝܐ ܝܘܚ ܩܕ ܐܝܐ ܒܟܬܐ ܘܐܘܐ وحش ܝܢ ܐܘܐ beast ܝܢܐ ܡܘܕܠܐ. ܐܡܪܢܘܟ ܣܪܐ ܕܒܟܬܐ ܘܣܪܐ ܕوحش ܡܘܕܠܐ ܝܢܐ ܒܓܘܓܐ، ܚܕ ܐܘܪܚܐ ܝܢܐ ܒܐܙܠܐ، ܚܕ ܬܚܡܢܬܐ ܐܝܬܠܗܘܢ، ܚܕ غاية، ܚܕ ܢܝܫܐ، ܚܕ objective ܐܝܬܠܗܘܢ. ܐܝ ܕܘܙܘܬܐ ܠܐ ܒܥܝܢ ܕܥܪܢ ܒܚܒܪ̈ܢܐ، ܣܒܒ ܓܘ ܩܦܠܐܘܢ 13، ܩܡ ܚܕܟܡܐ ܝܪ̈ܚܐ، ܗܘܡܙܡ ܗܘܐ ܠܢ ܒܣ ܕܐܗܐ وحش ܝܢ ܐܘܐ دابة ܕܐܝܬܠܗ ܫܒܥܐ ܪ̈ܫܢܐ ܘ10 ܩܢܢ̈ܐ. ܗܘܡܙܡܚ ܪܒܐ ܪܒܐ ܓܘܗ. ܦܐ ܩܦܠܐܘܢ 17 ܝܠܗ ܚܕ ܡܕܟܪܬܐ ܐܚܪܬܐ ܒܘܬ ܩܦܠܐܘܢ 13. ܐܝܢܐ ܐܕܝܘܡ ܕܘܙܘܬܐ ܒܥܝܢ ܗܡܙܡܢ ܒܚܕ ܢܘܗܪܐ ܝܢ تفسير ܦܪܝܫܐ ܡܢ ܕܗܘ ܕܐܡܝܪܗ ܝܘܚ ܐܚܢܢ ܓܘ ܩܦܠܐܘܢ 13. ܝܗܒܢܘܟܘܢ ܚܕ فكرة ܐܚܪܬܐ، ܚܕ ܬܚܡܢܬܐ ܐܚܪܬܐ ܒܣ ܡܘܕܝ ܝܠܗ ܗܡܙܘܡܐ ܠܐܟܐ. ܐܝܢܐ ܡܢ ܩܕܡ ܕܥܒܕܢ ܗܘ ܡܢܕܝ، ܡܕܟܪܢܘܟܘܢ ܡܘܕܝ ܝܘܚ ܗܡܙܘܡܐ ܓܘ ܩܦܠܐܘܢ 13. ܐܬܚ ܠܐܟܐ. ܐܘܐ وحش ܝܢ ܐܘܐ دابة ܐܝܬܠܗ ܫܒܥܐ ܪ̈ܫܢܐ ܘ10 ܩܢܢ̈ܐ. ܐܝܐ ܒܟܬܐ ܝܠܗ المرأة العظيمة، المدينة العظيمة. ܐܝ ܒܟܬܐ ܓܢܒܪܬܐ ܙܢܝܬܐ ܕܐܡܝܪܢ ܡܢܝ ܝܠܗ؟ ܒܒܠ. ܘܒܒܠ ܐܡܝܪܢ ܡܢܝ ܝܠܗ ܐܕܝܘܡ ܝܘܡܐ؟ ܒܒܠ ܕعراق ܝܠܗ ܙܝܠܬܐ. ܒܒܠ ܕعراق ܝܠܗ ܙܝܠܬܐ. ܐܕܝܘܡ ܝܘܡܐ ܐܝܬܠܢ ܚܕ ܒܒܠ ܐܚܪܬܐ ܝܠܗ the United Nations، الأمم المتحدة. ܝܠܗ المرأة الزانية، ܒܟܬܐ ܙܢܝܬܐ، ܓܢܒܪܬܐ، ܒܩܪܝܐ ܝܠܗ ܓܠܝܢܐ ܕܝܘܚܢܢ، United Nations. ܗܠܒܬ ܒܫܡܥܝܬܘܢ ܠܗܘܢ ܓܘ CDs، ܠܐ ܒܥܝܢ ܕܥܪܢ ܒܚܒܪܐ. ܐܝܢܐ، ܦܐ ܐܡܝܪ ܗܘܐ ܠܢ، ܐܡܪܐ ܝܠܗ ܩܕ ܐܗܐ ܐܝܬܠܗ ܫܒܥܐ ܪ̈ܫܢܐ ܘ10 ܩܢܢ̈ܐ. ܚܡܫܐ ܢܦܝܠܐ ܝܢܐ، ܚܕ ܕܐܢܐ ܝܠܗ ܗܠܐ، ܘܚܕ ܐܚܪܢܐ ܒܬ ܐܬܐ ܘܦܐܫ ܩܐ ܚܕ ܥܕܢܐ ܟܪܝܬܐ ܘܒܬ ܐܙܠ، ܦܠܛ ܚܕ ܐܚܪܢܐ ܝܠܗ ܕܬܡܢܝܐ ܘܠܐ ܝܠܗ ܕܬܡܢܝܐ. ܒܚܫܒܢ، ܐܡܪܐ ܠܐܟܐ ܝܠܗ ܗܘܢܐ ܘܦܪܡܝܬܐ، حكمة، ܥܩܠܕܪܘܬܐ. ܫܒܥܐ ܪ̈ܫܢܐ ܝܢܐ ܫܒܥܐ ܛܘܪ̈ܢܐ ܕܝܠܗ ܒܟܬܐ ܝܬܝܒܬܐ ܥܠܝܗܝ. ܫܒܥܐ ܡܠܟ̈ܐ، ܐܙܚ، ܚܡܫܐ ܢܦܝܠܐ ܝܢܐ. ܫܒܥܐ ܡܠܟ̈ܐ، ܚܡܫܐ ܢܦܝܠܐ ܝܢܐ، ܚܕ ܝܠܗ، ܗܘ ܐܚܪܢܐ ܗܠܐ ܠܐ ܝܠܗ ܐܬܝܐ. ܘܐܝܡܢ ܐܬܐ ܠܗ، ܒܬ ܦܐܫ ܩܐ ܚܕ ܥܕܢܐ ܟܪܝܬܐ، ܘܗܘ دابة ܕܝܠܗ، ܗܘ ܕܝܗܘܐ ܘܠܐ ܝܠܗ ܐܕܝܐ، ܝܠܗ ܕܬܡܢܝܐ. ܫܒܥܐ ܡܠܟ̈ܐ، ܚܡܫܐ ܢܦܝܠܐ ܝܢܐ، ܚܕ ܝܠܗ، ܗܘ ܕܫܒܥܐ، ܚܕ ܝܠܗ ܝܥܢܝ ܡܘ؟ ܚܡܫܐ ܢܦܝܠܐ ܝܢܐ ܘܚܕ ܝܠܗ ܝܥܢܝ ܗܘ ܕܐܫܬܐ ܝܠܗ موجود، حاضر ܝܠܗ. ܗܘ ܕܫܒܥܐ ܗܠܐ ܠܐ ܝܠܗ ܐܬܝܐ. ܐܝܡܢ ܕܐܬܐ ܦܐܫ ܚܕ ܥܕܢܐ ܟܪܝܬܐ ܘܒܐܙܠ. ܚܪܬܐ ܐܘܐ وحش، ܐܘܐ beast، ܝܠܗ ܗܘ ܕܬܡܢܝܐ. ܘܐܘܐ ܕܬܡܢܝܐ ܝܠܗ ܡܢ ܕܐܢܝ ܫܒܥܐ. غير لغز ܝܠܗ ܐܝܐ، ܠܐ؟ ܡܘܚܘܟܘܢ ܚܕܟܐ ܫܘܪܐ ܠܗ ܬܚܡܘܢܐ، ܚܡܫܐ ܘܫܒܥܐ، ܡܐ ܚܟܝܬܐ ܝܠܗ؟ ܐܡܝܪ ܗܘܐ ܠܢ ܓܘ ܩܦܠܐܘܢ 13، ܩܕ ܝܕܥܝܬܘܢ ܚܕ فكرة ܝܗܒܢܘܟܘܢ. ܐܢܝ ܫܒܥܐ ܡܠܟ̈ܐ ܡܢܝ؟ ܚܡܫܐ ܝܢܐ ܢܦܝܠܐ، ܚܕ ܝܠܗ موجود، ܗܘ ܕܫܒܥܐ ܗܠܐ ܠܐ ܝܠܗ ܐܬܝܐ، ܘܐܝܡܢ ܐܬܐ ܠܗ ܦܐܫ ܚܕ ܥܕܢܐ ܟܪܝܬܐ ܘܒܐܙܠ، ܘܗܘ ܕܬܡܢܝܐ ܝܠܗ ܡܢ ܕܐܢܝ ܫܒܥܐ. ܡܢܝ ܝܢܐ ܐܢܝ ܡܠܟ̈ܐ ܕܡܠܬ̈ܐ، الأمم، the nations، ܕܝܢܐ ܚܟܝܡܐ ܠܕܘܢܝܐ؟ ܗܘ ܡܠܟܐ ܩܕܡܝܐ ܝܠܗ فرعون، الإمبراطورية، ܡܢܝ؟ ܐܝܐ، الفرعونية، Egyptian Empire. Egyptian Empire ܝܠܗ ܗܘ ܡܠܟܐ ܩܕܡܝܐ. ܗܘ ܕܬܪܝ ܝܠܗ ܒܐܬܝܐ ܒܬܪ Egyptian Empire، the Assyrian Empire، الإمبراطورية الآشورية. ܗܝ ܕܬܠܬܐ ܝܠܗ الإمبراطورية البابلية، the Babylonian Empire، نبوخذنصر. ܗܘ ܕܐܪܒܥܐ، ܒܬܪ نبوخذنصر ܡܢܝ ܝܠܗ ܒܐܬܝܐ؟ كورش الفارس، ܦܪ̈ܣܝܐ ܘܡܕܝ̈ܐ، الإمبراطورية الفارسية المادية، Persians and the Medes. ܚܪܬܐ ܒܬܪ ܕܐܘܢ ܒܐܬܝܐ ܝܠܗ الإسكندر الأعظم، ܝܢ الأكبر ܝܠܗ، Alexander the Great، الإمبراطورية المقدونية ܝܢ اليونانية. ܒܬܪ ܕܐܘܢ ܒܐܬܝܐ ܝܠܗ الإمبراطورية الرومانية، Roman Empire. ܝܘܚܢܢ ܝܠܗ ܗܡܙܘܡܐ ܠܐܟܐ، ܒܐܡܪܐ ܚܡܫܐ ܢܦܠ ܠܗܘܢ. ܒܥܕܢܐ ܕܝܘܚܢܢ ܕܝܠܗ ܟܬܝܒܐ ܓܠܝܢܐ ܕܝܗ، ܐܢܐ ܚܡܫܐ ܠܝܬ ܗܘܐ. ܡܨܪ̈ܝܐ، ܐܫܘܪ̈ܝܐ، ܒܒܠܝ̈ܐ، ܦܪ̈ܣܝܐ، ܝܘܢܝ̈ܐ، ܐܢܐ ܚܡܫܐ ܠܝܬ ܗܘܐ، ܝܗܘܘ ܢܦܝܠܐ ܚܝܫܐ. ܡܢܝ ܝܗܘܐ ܗܘ ܕܐܫܬܐ والآخر موجود؟ ܡܢܝ ܝܗܘܐ ܒܥܕܢܐ ܕܝܘܚܢܢ؟ Roman Empire، الإمبراطورية الرومانية. So ܥܕܢܐ ܕܝܠܗ ܒܟܬܒܐ ܓܠܝܢܐ ܕܝܗ، ܪ̈ܗܘܡܢܝܐ ܝܗܘܘ ܒܚܟܡܐ. ܡܢܝ ܝܗܘܐ ܐܣܣܢܐ ܕإمبراطورية رومانية؟ ܝܗܘܐ ܝܘܠܝܘܣ ܣܝܙܪ، ܝܘܠܝܘܣ ܩܝܣܪ. ܐܣܣܢܐ ܕܐܡܦܪܛܘܪܝܐ ܕܪ̈ܗܘܡܢܝܐ ܝܗܘܐ ܝܘܠܝܘܣ ܣܝܙܪ. ܒܕܐܗܐ ܐܡܦܪܛܘܪܝܐ ܒܐܬܝܐ ܝܠܗ ܦܪܘܩܐ ܕܥܠܡܐ ܟܠܗ ܘܒܪܝܬܐ، ܝܫܘܥ ܢܨܪܝܐ، ܒܪܝܐ ܝܠܗ ܓܘ ܒܝܬ ܠܚܡ. ܐܝܢܐ ܝܘܠܝܘܣ ܝܗܘܐ ܙܝܠܐ، ܐܬܝܐ ܗܘܐ ܡܢ ܒܬܪ ܡܢܗ ܐܘܓܘܣܛܘܣ ܩܝܣܪ. ܐܘܓܘܣܛܘܣ ܩܝܣܪ ܝܗܘܐ ܐܡܦܪܛܘܪ ܥܕܢܐ ܕܡܪܢ ܝܠܗ ܒܪܝܐ ܡܢ ܝܡܢ ܩܕܝܫܬܐ ܡܪܬܝ ܡܪܝܡ ܒܬܘܠܬܐ ܕܠܥܠܡܝܢ. ܒܐܡܪܐ ܝܠܗ ܚܪܬܐ ܗܘ ܐܚܪܢܐ ܕܫܒܥܐ ܗܠܐ ܠܐ ܝܠܗ ܐܬܝܐ. ܐܢܐ ܡܠܟ̈ܐ ܝܢܐ. ܗܘ ܕܫܒܥܐ ܗܠܐ ܠܐ ܝܠܗ ܐܬܝܐ، ܐܝܢܐ ܐܝܓܗ ܕܐܬܐ ܦܐܫ ܚܕܐ ܥܕܢܐ ܟܪܝܬܐ. ܐܡܦܪܛܘܪܝܐ ܕܪ̈ܗܘܡܢܝܐ ܒܢܦܠܐ ܝܠܗ exactly 4/9 ܫܢܬܐ ܕ476. 4/9 سنة 476 ميلادية. ܒܢܦܠܐ ܝܠܗ ܐܝܐ Roman Empire. ܡܢ ܕܗܝ ܥܕܢܐ ܗܘܝܐ ܝܠܗ ܚܕ فراغ ܪܒܐ ܓܘܪܐ، ܗܘ ܕܫܒܥܐ ܗܠܐ ܠܐ ܝܠܗ ܐܬܝܐ. ܝܘܚܢܢ ܗܡܙܘܡܐ ܝܠܗ ܩܕ ܒܬ ܐܬܝܐ ܚܕܐ ܥܕܢܐ ܪܒܐ ܝܪܝܟܬܐ ܠܝܬ ܐܡܦܪܛܘܪܝܐ، ܠܝܬܢ ܡܠܟܐ ܕܚܟܡ ܥܠ ܕܘܢܝܐ. ܗܠ 1600 ܘܚܕܟܡܐ ܢܝܚܐ ܢܝܚܐ ܒܢܝ ܠܗ ܦܠܛܐ British Empire، الإمبراطورية ܡܢܝ؟ ܕܐܢܓܠܣܢܝ̈ܐ، British Empire. British Empire ܒܐܬܝܐ ܝܠܗ، ܒܐܡܪܐ ܘܦܝܫܐ ܝܠܗ ܗܘ ܕܐܬܐ ܦܐܫ ܩܐ ܚܕܐ ܥܕܢܐ ܟܪܝܬܐ. وبالفعل British Empire ܝܠܗ ܒܚܟܡܐ ܩܐ ܚܕܐ ܥܕܢܐ ܟܪܝܬܐ، ܘܒܬܪ ܓܘ ܦܪܩܬܐ ܕܦܠܫܐ ܕܬܪܝ ܕܘܢܝܐ England ܒܢܦܠܐ ܝܠܗ. England ܒܢܦܠܐ ܝܠܗ. ܒܐܡܪܐ ܗܘ ܕܬܡܢܝܐ، ܗܘ ܕܬܡܢܝܐ ܝܠܗ ܡܢ ܫܒܥܐ. ܐܝ، ܡܐ ܡܚܟܝܬܐ ܝܠܗ؟ ܝܢ ܬܡܢܝܐ ܝܢ ܫܒܥܐ. ܐܝܬܢ ܬܡܢܝܐ ܘܝܠܗ ܡܢ ܫܒܥܐ. ܐܢܓܠܣܢܝ̈ܐ ܒܚܟܡܐ ܝܢܐ، ܒܬܪ ܡܐ ܐܢܓܠܣܢܝ̈ܐ ܢܦܠܐ ܝܢܐ، ܡܢܝ، ܐܝ ܟܠ ܝܠܗ CD by the way. ܒܬܪ ܡܐ ܐܢܓܠܣܢܝ̈ܐ ܢܦܠܐ ܝܢܐ، ܡܢܝ ܝܠܗ ܒܩܝܡܐ ܡܢ ܓܒܗ؟ ܐܡܪܝܟܝ̈ܐ. United States of America ܝܠܗ ܐܡܦܪܛܘܪܝܐ، ܐܕܝܘܡ ܒܚܟܡܐ ܝܠܗ ܝܢ ܠܐ؟ ܪܒܐ ܨܦܝܝ، ܒܚܟܡܐ ܝܠܗ. ܐܝܢܐ ܡܘ ܥܒܕ ܗܘܐ ܠܗܘܢ؟ England، ܐܢܓܠܣܢܝ̈ܐ ܘܐܡܪܝܟܝ̈ܐ ܒܩܝܡܐ ܝܢܐ، ܐܢܐ ܝܢܐ ܡܘܕܠܐ؟ ܦܠܘܛܐ ܝܢܐ ܚܕ ܡܢܕܝ ܝܠܗ ܒܩܪܝܘ ܝܘܚܢܢ ܣܘܓܘܠ الوحش. ܦܠܘܛܐ ܝܠܗ ܚܕ ܡܢܕܝ ܡܘ؟ ܡܫܬܐܣܘ ܝܢܐ، ܒܩܪܝܘ ܝܢܐ the League of Nations، ܐܕܝܘܡ ܝܠܗ United Nations، الأمم المتحدة. ܡܢܝ ܝܠܗ ܐܣܘܣܐ ܐܘܐ ܕܬܡܢܝܐ ܕܝܠܗ ܡܢ ܫܒܥܐ؟ ܕܬܡܢܝܐ ܡܢܝ ܝܠܗ؟ United Nations. United Nations. USA ܥܡ ܐܢܓܠܣܢܝ̈ܐ ܡܐܣܘܣܐ ܝܢܐ the League of Nations، ܚܪܬܐ ܒܚܕܪܐ ܠܐܘܐ ܫܡܐ ܗܘܝܐ ܝܠܗ United Nations. So، ܗܘ ܕܬܡܢܝܐ ܕܝܠܗ ܡܢ ܫܒܥܐ، ܫܒܥܐ ܡܢܝ ܝܗܘܐ؟ England. ܠܐ؟ ܚܕ ܡܢ ܕܐܢܝ ܫܒܥܐ ܡܠܟ̈ܐ ܝܗܘܐ England, Great Britain. So England ܘܐܡܪܝܟܐ ܡܘܕܝ ܥܕܢܐ ܡܬܘܝܐ ܝܢܐ؟ ܗܘ ܕܬܡܢܝܐ. ܗܘ ܕܬܡܢܝܐ ܡܢܝ ܝܠܗ ܒܗܘܝܐ؟ The United Nations. ܡܢܝ ܝܠܗ ܐܕܝܘܡ ܝܘܡܐ ܡܪܚܘܛܐ ܩܐ United Nations ܡܢ ܚܘܬܐ ܚܘܬܐ؟ ܐܡܪܝܟܐ. United Nations، United Nations ܝܠܗ المرأة الزانية. ܚܒܪ̈ܢܐ ܝܢܐ ܚܕܟܡܐ ܩܫܝܐ، ܠܐ؟ ܘܐܡܝܪܗ ܗܘܐ ܠܢ ܣܦܚܝܬܐ، ܝܥܢܝ ܡܘܕܝ المرأة الزانية؟ ܝܥܢܝ United Nations ܝܠܗ ܦܝܫܬܐ ܡܘܐܣܣܬܐ ܒܬܪܝ ܐܬܪ̈ܘܬܐ ܡܫܝܚܝ̈ܐ ܟܪ̈ܣܛܝܢܐ. England ܩܡ ܥܝܢܐ ܕܕܘܢܝܐ ܡܘܕܝ ܝܠܗ؟ ܟܪ̈ܣܛܝܢܐ ܝܢܐ ܝܢ ܠܐ؟ ܐܡܪܝܟܐ ܩܡ ܥܝܢܐ ܕܕܘܢܝܐ ܡܘܕܝ ܝܠܗ؟ ܟܪ̈ܣܛܝܢܐ ܝܢܐ ܝܢ ܠܐ؟ ܡܘܕܝ ܝܢܐ ܐܢܝ ܬܪܝ ܐܬܪ̈ܘܬܐ ܟܪ̈ܣܛܝܢܐ ܕܝܢܐ، ܘܟܪ̈ܣܛܝܢܐ ܝܥܢܝ ܡܘ؟ ܐܣܝܪ̈ܐ ܒܡܫܝܚܐ. ܐܢܝ ܬܪܝ ܐܬܪ̈ܘܬܐ ܕܝܢܐ المفروض ܗܘܝ ܐܣܝܪ̈ܐ ܒܡܫܝܚܐ، ܐܣܘܣܐ ܝܢܐ ܚܕ ܓܘܫܡܐ، ܚܕ جسم، ܚܕ هيكل، ܒܐܡܪܐ ܝܠܗ ܠܝܬ ܐܠܗܐ. United Nations ܝܠܗ ܓܡܥܬܐ ܕܟܠ ܡܠܬ̈ܐ، ܟܠ ܚܝܘܕܐ ܝܢܐ ܥܒܕܐ ܝܢܐ اتحاد، ܒܥܝ ܓܘܓܝ ܒܚܕ system. ܘܐܢܝ United Nations ܡܘܕܝ ܝܠܗ ܐܘܐ system ܕܝܢܐ ܒܥܝ ܡܓܘܓܝ ܠܗ؟ ܡܢܝ ܝܠܗ ܡܓܘܓܐ؟ ܐܡܪܝܟܐ ܘEngland، ܐܢܝ ܬܪܝ ܐܬܪ̈ܘܬܐ ܕܝܢܐ ܟܪ̈ܣܛܝܢܐ. ܒܐܡܪܐ ܝܠܗ ܒܣ ܟܠ ܡܢܕܝ ܗܡܙܡܝܬܘܢ، ܐܝܢܐ ܒܣ ܕܐܠܗܐ ܠܐ ܗܡܙܡܝܬܘܢ. ܓܘ United Nations ܠܝܬ ܠܗ ܗܝܟ ܚܕ ܒܪܢܫܐ ܗܩܘܬܐ ܕܗܡܙܡ ܒܣ ܕܝܢܐ ܕܝܗ. ܒܣ ܗܝܟ ܕܝܢܐ ܠܐ ܡܨܬ ܗܡܙܡܬ، ܘܐܘܦ ܟܪ̈ܣܛܝܢܐ ܠܐ ܡܨܬ ܐܙܠܬ ܬܪܬ. ܐܢܐ ܐܬܝܢ ܒܫܡܐ ܕܡܫܝܚܐ ܒܥܝܢ ܗܡܙܡܢ، ܐܢܝ ܡܢܕܝܢ̈ܐ ܕܝܬܘܢ ܥܒܕܐ ܓܘ ܕܘܢܝܐ ܝܢܐ ܚܛܝܬܐ. ܡܪܢ ܐܡܝܪܐ ܝܠܗ ܐܗܐ ܚܛܝܬܐ ܝܠܗ، ܐܙܠܝܬܘܢ ܥܒܪܝܬܘܢ ܩܛܠܝܬܘܢ ܐܢܫ̈ܐ ܡܣܟܢ̈ܐ. ܟܡܟܡܝ ܠܘܟ ܩܡ ܬܪܥܐ. ܒܣ ܡܘ ܒܗܡܙܡܬ؟ حقوق الإنسان، human rights، ܗܩܘܝܬ̈ܐ ܝܢ ܙܕܩ̈ܐ ܐܢܫܝ̈ܐ، ܐܚܢܢ ܬܢܚ ܠܗ ܙܕܩ̈ܐ ܐܢܫܝ̈ܐ ܝܢܐ حقوق الإنسان. ܝܐܒܐ ܡܘܕܝ ܝܢܐ حقوق الإنسان؟ ܝܢ ܗܩܘܝܬ̈ܐ ܕܒܪܢܫܐ ܡܘܕܝ ܝܢܐ؟ ܒܐܡܪܐ ܝܠܗ ܟܘܡܐ ܕܒܥܐ ܕܥܒܕ ܒܪܢܫܐ ܓܘ ܕܐܗܐ ܕܘܢܝܐ ܝܠܗ free. ܐܝܐ ܝܠܗ United Nations. ܡܢܝ ܝܠܗ ܐܣܣܐ؟ ܟܪ̈ܣܛܝܢܐ، ܡܫܝܚܝ̈ܐ. ܝܥܢܝ ܚܕ ܡܢ ܗܩܘܝܬ̈ܐ ܕܒܪܢܫܐ، ܐܕܝܘܡ United Nations ܝܠܗ ܥܒܕܬܐ tick ܡܢ ܓܠܕܐ. ܐܢ ܚܕ ܐܘܪܙܐ ܒܥܐ ܓܒܪ ܩܐ ܐܘܪܙܐ ܘܩܐ ܚܠܛܐ ܕܝܢܐ ܗܕܟܐ ܗܡܙܘܡܐ، ܐܢ ܐܘܪܙܐ ܒܥܐ ܓܒܪ ܩܐ ܐܘܪܙܐ، ܝܠܗ ܐܝܬ ܠܗ ܗܩܘܬܐ. It's free. It's free. ܐܚܟܝ ܚܕ ܡܢܕܝ ܐܝܬ، ܐܢ ܚܕ ܝܘܡܐ ܐܘܐ ܩܢܘܢ ܥܒܕܝ ܠܗ pass ܓܘ ܕܐܘܐ ܐܬܪܐ، ܝܢ ܟܠ ܐܬܪܐ ܕܗܘܐ، ܐܝܓܗ ܕܐܬܝ ܒܥܝ ܓܒܪܝ ܓܘ ܥܕܬܐ، ܥܕܬܐ ܠܐ ܡܨܐ ܐܡܪܐ ܩܬܗ ܠܐ ܒܪܟܚ ܠܘܟܘܢ. ܣܒܒ ܥܕܬܐ ܝܠܗ ܚܕ ܕܘܟܡܐ ܕܐܘܐ ܐܬܪܐ. Wow. ܬܪܝ ܢܩܒ̈ܐ ܒܥܝ ܓܒܪܝ، ܥܕܬܐ ܓܪܓ ܒܪܟܐ ܠܗܘܢ، ܩܢܘܢ ܕܐܬܪܐ ܝܠܗ، ܚܘܟܡܐ. ܘܥܕܬܐ ܝܠܗ ܚܘܬ ܚܘܟܡܐ ܕܐܗܐ ܐܬܪܐ، ܠܐ ܡܨܐ ܐܡܪܐ ܠܐ. ܐܢ ܬܒܪܐ ܠܗ، ܐܢ ܫܡܛܐ ܠܗ ܩܢܘܢ ܕܐܘܐ ܐܬܪܐ، license ܒܘܪܟܐ ܒܫܩܠܝ ܠܗ ܡܢܗ، ܠܐ ܡܨܐ ܒܪܟܐ. ܐܝܐ ܝܠܗ United Nations. So United Nations ܝܠܗ وحش، ܝܠܗ the beast. ܣܒܒ ܒܓܡܥܐ ܝܢܐ ܟܠܗ ܒܪܢܫܘܬܐ ܩܐ ܗܩܘܝܬ̈ܐ ܕܒܪܢܫܐ، ܐܠܗܐ bye bye. ܐܠܗܐ ܝܠܗ bye bye. ܠܐ ܗܡܙܡ ܒܣ ܐܠܗܐ ܘܗܩܘܝܬ̈ܐ ܕܐܠܗܐ. ܟܪܣܛܝܢܐ ܝܠܗ ܐܣܝܪܐ ܒܡܫܝܚܐ، ܦܘܠܚܢܐ ܕܝܗ ܠܐ ܝܠܗ ܕܡܫܝܚܐ، ܐܗܐ ܟܐ ܩܪܝ ܠܗ ܙܢܝܘܬܐ. ܦ United Nations ܐܕܝܘܡ ܒܚܙܝܐ ܝܬܘܢ ܝܗܒܢܐ ܩܢܘܢܐ، ܘܐܢܐ ܒܬܢܢ ܠܐ ܙܕܥ. ܐܡܪܝܟܐ، ܒܥܝܢ ܐܡܪܢ ܚܕ ܡܢܕܝ ܩܐ ܐܡܪܝܟܝ̈ܐ ܘܩܐ ܟܠܗ ܕܘܢܝܐ ܚܘܫ ܫܡܥܝ ܡܢ ܕܐܘܐ CD، ܐܢ ܗܘ ܕܝܕܥ ܠܫܢܐ ܕܣܘܪܬ ܬܪܓܡ ܠܗ ܠEnglish ܘܠܥܪܒܝ، ܡܡܛܝ ܠܗ ܩܬܝܗܝ. ܐܕܝܘܡ ܡܚܝ ܠܗܘܢ ܩܐ ܠܝܒܝܐ، ܩܡܘܕܝ ܝܐܒܐ؟ ܐܡܪܢ ܣܒܒ ܒܪܢܫܐ ܓܘ ܠܝܒܝܐ ܕܘܠܗ ܙܠܝܡܐ، ܕܘܠܗ ܒܩܛܠܐ، ܦܚܛܝܬܘ ܠܗ. ܚܛܝܬܘ ܠܗ ܐܘܐ ܐܢܫܐ ܕܓܘ ܠܝܒܝܐ، ܦܓܪܓ ܐܙܠܚ ܦܪܩܚ ܠܗ. ܐܡܪܝܟܐ، ܠܐ ܝܠܗ ܚܛܝܬܐ ܕܐܢܫܐ ܕܥܝܪܩ، ܕܝܬܘܢ ܐܚܬܘܢ ܒܩܛܠܝܗܝ ܘܒܘܗܕܠܝܗܝ ܐܢܝ ܟܡܐ ܫܢ̈ܐ، ܟܐ ܝܠܗ ܗܩܘܬܐ ܕܒܪܢܫܐ ܕܥܝܪܩ، ܟܐ ܝܠܗ؟ ܚܙܚ ܐܢܫ̈ܐ ܕܠܝܒܝܐ ܗܘܐ ܠܗܘܢ ܚܠܝܐ ܩܐ ܠܒܘܟܘܢ. ܕܓܠܐ. ܕܓܠܐ. ܣܒܒ ܓܘ ܩܦܠܐܘܢ 13 ܡܘܚܒ̈ܝ، ܐܝܬ ܗܘܐ ܬܪܝ وحوش، two beasts، ܦܠܝܛ ܠܗܘܢ، ܚܕ ܡܢ ܝܡܐ ܘܚܕ ܡܢ ܒܪܙܐ، ܡܢ ܐܪܥܐ. ܗܘ ܕܐܪܥܐ، ܒܐܡܪܐ ܝܗܘܐ ܡܐܟ ܦܪܐ، ܠܒܝܫܬܐ ܕܦܪܐ، خروف، ܬܪܝ ܩܢܢ̈ܐ ܐܝܬ ܗܘܐ ܠܗ. ܩܨܬ ܝܪܝܟܬܐ ܝܠܗ، ܚܙܝܬܘܢ ܠܗ ܓܘ recorded ܐܝܐ، ܕܝܚ ܣܓܠ ܠܗ ܩܦܠܐܘܢ 13. ܠܒܝܫܬܐ ܡܢ ܦܪܐ، ܬܪܝ ܩܢܢ̈ܐ، ܬܪܝ ܩܢܢ̈ܐ ܕܢܝܐܝܠ ܢܒܝܐ، ܩܪܝܬܘܢ ܓܘ ܩܦܠܐܘܢ 7 ܘ8 ܘ9، ܗܡܙܘܡܐ ܝܠܗ ܐܢܐ ܩܢܢ̈ܐ ܒܐܡܪܐ ܝܢܐ ܬܪܝ ܡܠܟ̈ܐ. So ܐܗܐ ܦܪܐ ܕܝܠܗ ܠܒܝܫܬܗ، ܐܗܐ ܕܦܠܝܛ ܠܗ ܡܢ ܐܪܥܐ ܕܝܠܗ ܠܒܝܫܬܗ ܐܝܟ ܦܪܐ، خروف، ܐܝܬ ܠܗ ܬܪܝ ܩܢܢ̈ܐ، ܟܠ ܩܢܐ ܝܠܗ ܚܕ ܡܠܟܐ. ܠܒܫܬܐ ܕܦܪܐ ܕܡܢܝ ܝܠܗ؟ ܠܒܫܬܐ ܕܦܪܐ ܡܢܝ ܝܠܗ؟ ܦܪܐ ܡܫܝܚܐ. ܡܢܝ ܝܢܐ ܐܢܝ؟ ܐܘܐ وحش، ܐܘܐ beast ܕܦܠܛ ܠܗ ܡܢ ܐܪܥܐ، ܕܝܠܗ ܠܒܫܬܗ ܦܪܐ ܘܐܝܬ ܠܗ ܬܪܝ ܩܢܢ̈ܐ؟ أمريكا ܘEngland. ܚܕ ܩܢܐ ܝܠܗ England ܘܚܕ ܩܢܐ ܝܠܗ أمريكا، ܘܐܢܝ ܬܪܝ ܐܬܪ̈ܘܬܐ ܡܘܕܝ ܝܠܗ؟ ܠܒܫܬܝܗܝ ܝܠܗ ܕܦܪܐ. ܝܥܢܝ ܩܡ ܥܝܢܐ ܕܕܘܢܝܐ ܝܠܗ ܡܢ ܩܡ ܬܪܥܐ ܦܝܫܝ ܚܙܝܐ ܟܪ̈ܣܛܝܢܐ ܡܫܝܚܝ̈ܐ، ܐܝܢܐ ܡܢ ܓܘܝܗܝ ܝܢܐ ܕܝܒ̈ܐ ܦܪܦܛܢ̈ܐ. ܡܪܢ ܐܡܝܪܗ: ܙܕܥܝܡܘܢ ܡܢ ܕܐܢܝ ܕܐܬܝ ܐܠܘܟܘܢ ܒܠܒܫܝܬ̈ܐ ܕܦܪ̈ܐ، ܐܝܢܐ ܡܢ ܓܘܝܗܝ ܝܢܐ ذئاب خاطفة، ܕܝܒ̈ܐ ܟܠܘܓ̈ܐ. ܐܚܟܝ ܐܕܝܘܡ، ܐܝܐ ܗܡܙܡܬܐ ܕܐܡܝܪܐ ܠܝ، 2 ܣܥܬ̈ܐ ܝܗܘܐ ܗܡܙܘܡܐ ܒܣ ܕܐܗܐ ܡܢܕܝ ܓܘ ܩܦܠܐܘܢ 13. ܐܕܝܘܡ ܒܥܝܢ ܝܗܒܢ ܠܘܟܘܢ ܚܕ ܬܚܡܢܬܐ ܐܚܪܬܐ. ܡܪܐ ܐܡܝܪܗ ܩܬܝ ܡܠܐܟܐ: ܩܡܘܕܝ ܥܓܒ ܠܘܟ ܕܚܙܐ ܠܘܟ ܐܝܐ ܒܟܬܐ ܝܠܗ ܪܘܝܬܐ ܒܕܡܐ ܕܩܕܝܫ̈ܐ ܘܣܗܕ̈ܐ ܕܝܫܘܥ؟ ܐܡܪܢܘܟ ܐܢܐ سر ܕܐܝܐ ܒܟܬܐ ܘܐܘܐ ܕوحش ܕܝܠܗ ܛܥܝܢܗ. ܗܘ ܕܐܝܬ ܠܗ ܫܒܥܐ ܪ̈ܫܢܐ ܘ10 ܩܢܢ̈ܐ. ܗܘ وحش، ܗܘ ܕܒܐ ܕܩܡ ܚܙܝܬ ܠܗ، ܗܘ ܕܝܗܘܐ ܘܠܐ ܝܠܗ ܐܕܝܐ، ܘܝܠܗ ܗܕܝܪܐ ܕܐܣܩ ܡܢ ܫܝܘܠ، ܡܢ ܫܝܘܠ، ܡܢ ܥܘܡܩܐ، ܝܥܢܝ ܡܢ ܐܝܟܐ ܕܝܠܗ ܣܛܢܐ. ܗܘ ܕܝܠܗ ܗܕܝܪܐ ܕܐܣܩ ܡܢ ܐܝܟܐ ܕܝܠܗ ܣܛܢܐ، ܡܢ ܫܝܘܠ، ܘܐܝܟܐ ܝܠܗ ܒܐܙܠܐ؟ ܠܬܠܩܐ، للهلاك، ܠܬܠܩܐ. ܒܐܡܪܐ ܐܘܐ ܕܚܙܐ ܠܘܟ، ܒܐܡܪܐ ܒܬ ܥܓܒܝ ܟܠ ܐܢܝ ܕܝܢܐ ܒܚܝܐ ܠܐܪܥܐ، ܐܢܝ ܕܫܡܢܝܗܝ ܠܐ ܝܢܐ ܦܝܫܐ ܟܬܝܒܐ ܓܘ ܟܬܒܐ ܕܚܝ̈ܐ ܡܢ ܒܢܝܬܐ ܕܥܠܡܐ. ܡܢܝ ܒܬ ܥܓܒܝ ܐܝܓܗ ܕܚܙܝ ܠܗ ܐܘܐ وحش؟ ܐܢܝ ܕܫܡܢܝܗܝ ܠܐ ܝܢܐ ܟܬܝܒܐ ܓܘ سفر الحياة. ܝܥܢܝ ܐܢܝ ܕܠܐ ܝܢܐ ܕܡܫܝܚܐ، ܐܢܝ ܒܬ ܥܓܒܝ ܐܝܓܗ ܕܚܙܝ ܠܗ ܐܘܐ وحش، ܐܘܐ ܕܒܐ. ܐܝܡܢ ܕܚܙܝ ܠܗ ܗܘ ܕܝܠܗ، ܝܗܘܐ ܘܠܐ ܝܠܗ ܐܕܝܐ، ܐܝܢܐ ܟܕ ܗܠܐ ܝܠܗ. ܝܗܘܐ، ܠܐ ܝܠܗ ܐܕܝܐ، ܐܝܢܐ ܟܕ ܝܠܗ. الذي كان وليس الآن مع أنه كائن. ܗܘ ܕܝܗܘܐ ܘܠܐ ܝܠܗ ܐܕܝܐ، ܐܝܢܐ ܝܠܗ موجود. ܐܡܦܪܛܘܪܝܐ ܕܪ̈ܗܘܡܢܝܐ ܒܢܦܠܐ ܝܠܗ ܫܢܬܐ ܕ476. ܒܬܪ ܡܐ ܕܝܠܗ ܒܢܦܠܐ ܐܡܦܪܛܘܪܝܐ ܕܪ̈ܗܘܡܢܝܐ، ܦܝܫܐ ܝܠܗ ܡܦܘܠܝܬܐ ܠ10 ܐܬܪ̈ܘܬܐ. ܦܝܫܐ ܝܠܗ ܡܩܘܛܩܛܬܐ ܠ10 ܐܬܪ̈ܘܬܐ، ܐܝܢܐ ܕܐܕܝܘܡ ܝܠܗ Europe. So، ܪ̈ܗܘܡܢܝܐ ܠܐ ܝܠܗ ܡܥܢܝܘܗ ܪܘܡܐ. ܘܚܕܟܡܐ ܡܢ ܟܪ̈ܣܛܝܢܐ، ܥܠܬܐ ܕܦܫܡܬܐ ܝܠܗ، ܘܝܐ ܒܐܡܪܢܗ، ܚܕܟܡܐ ܡܢ ܟܪ̈ܣܛܝܢܐ ܟܐ ܬܢܝ ܩܕ ܐܗܐ وحش، ܐܗܐ beast، ܕܐܝܬ ܠܗ ܫܒܥܐ ܪ̈ܫܢܐ، ܐܝܐ ܒܟܬܐ ܕܝܠܗ ܬܝܒܬܐ ܥܠ ܕܐܢܝ ܫܒܥܐ ܛܘܪ̈ܢܐ، ܣܒܒ ܚܪܬܐ ܒܐܡܪܐ ܝܠܗ ܐܢܝ ܫܒܥܐ ܪ̈ܫܢܐ ܝܢܐ ܫܒܥܐ ܛܘܪ̈ܢܐ. ܒܐܡܪܐ ܝܠܗ ܪܘܡܐ، Vatican City، ܦܦܐ ܕܪܘܡܐ. ܓܠܛܐ، ܣܛܢܐ ܝܠܗ ܟܠܟܐ ܒܗܘܢܘܟܘܢ. ܗܝܟ ܥܕܢܐ ܠܐ ܡܝܬܝܬܘܢ ܠܗ ܦܦܐ ܕܪܘܡܐ ܓܘ ܗܕܟܐ ܗܩܝܬܐ. ܚܣ ܠܗ ܠܝ ܦܦܐ ܕܪܘܡܐ ܗܘ وحش. ܣܒܒ ܩܡܘ ܐܡܪܝ؟ ܣܒܒ ܒܟܬܐ ܙܢܝܬܐ ܡܢܝ ܝܠܗ ܒܟܬܐ؟ ܒܟܬܐ ܡܢܝ ܝܠܗ؟ ܒܟܬܐ ܝܠܗ ܥܕܬܐ. So ܐܝܐ ܥܕܬܐ ܓܪܓ ܗܘܝܐ ܐܣܝܪܬܐ ܒܡܫܝܚܐ، ܐܝܢܐ ܦܠܝܛ ܠܗ ܡܢ ܐܘܪܚܐ ܕܡܫܝܚܐ، ܒܓܘܓܐ ܝܠܗ ܐܝܟ ܕܘܢܝܐ. ܦܐܢܝ ܒܐܡܪܐ ܝܢܐ، ܡܢܝ ܝܠܗ ܐܝܐ ܕܝܠܗ ܒܢܝܬܐ ܠܫܒܥܐ ܛܘܪ̈ܢܐ؟ ܐܡܪܝ ܪܘܡ ܝܠܗ ܒܢܝܬܐ ܠܫܒܥܐ ܛܘܪ̈ܢܐ. ܕܘܙ، ܝܠܗ ܒܢܝܬܐ ܠܫܒܥܐ ܛܘܪ̈ܢܐ. ܐܚܟܝ ܪܘܡܐ ܠܐ ܝܥܢܝ Vatican City. ܦܦܐ ܕܪܘܡܐ ܡܣܟܢܐ ܡܘܕܝ ܝܠܗ ܫܘܠܐ ܒܕܐܗܐ؟ ܗܘ ܝܠܗ ܦܠܚܐ ܕܡܫܝܚܐ. ܐܚܟܝ ܡܢܝ ܐܡܪܝ ܠܗ ܗܘ ܚܒܪܐ؟ Protestant. ܕܝܢܐ ܗܡܫܐ ܩܝܡܐ ܕܪܩܘܒܠ ܥܕܬܐ ܕCatholic. So ܒܥܝ ܡܫܟܚܝ ܚܕ ܡܢܕܝ ܐܚܟܝ ܩܕ ܡܛܝ ܥܠ، which ܝܠܗ ܓܠܛܐ، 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 ܓܠܛܐ. ܪܘܡܐ ܝܠܗ Europe، ܠܐ ܐܚܟܝ ܐܝܛܠܝܐ. ܓܪܓ ܦܪܡܚ. ܪܘܡܐ ܝܠܗ Europe ܟܠܗ، ܠܐ Italy ܘܠܐ Vatican City. ܦܦܐ ܡܣܟܢܐ. ܐܝܬ ܡܢܝ، ܚܕ ܡܟ يوحنا بولس الثاني، ܐܘܐ ܩܕܝܫܐ ܚܠܝ ܠܒܗ، ܕܐܟܝ ܚܣ ܠܗ ܠܝ ܠܫܢܝ ܩܛܥ ܕܐܡܪܢ ܐܘܐ ܝܠܗ ܕܪܩܘܒܠ ܕܡܫܝܚܐ؟ ܕܐܟܝ؟ ܝܐ ܒܪܢܫܐ. ܐܢܝ، ܠܐ ܝܠܗ ܫܘܠܐ ܕܝܢ ܠܐܟܐ. ܐܝܢܐ ܒܥܝܢ ܐܡܪܢ ܠܘܟܘܢ ܩܕ ܐܢܝ ܫܒܥܐ ܪ̈ܫܢܐ ܘ10 ܩܢܢ̈ܐ ܝܠܗ ܗܡܙܘܡܐ ܒܗܣ ܕܐܡܦܪܛܘܪܝܐ ܕܪ̈ܗܘܡܢܝܐ ܓܘ ܝܘܡܐ ܕܝܢ ܐܕܝܘܡ، which ܝܠܗ Europe. ܐܕܝܘܡ ܒܥܝܢ ܬܢܢ ܐܘܐ تفسير. ܚܡܫܐ ܢܦܝܠܐ ܝܢܐ، ܚܕ ܝܠܗ، ܘܚܕ ܐܚܪܢܐ ܠܐ ܝܠܗ ܐܬܝܐ ܗܠܐ، ܐܝܢܐ ܐܝܓܗ ܕܐܬܐ ܦܐܫ ܩܐ ܚܕ ܥܕܢܐ ܟܪܝܬܐ. ܐܚܢܢ ܡܘ ܐܡܪ ܗܘܐ ܠܢ ܗܘ ܩܕܡܝܐ ܡܢܝ ܝܗܘܐ؟ ܡܨܪܝܐ، Egypt. ܗܘ ܕܬܪܝ، ܚܕ ܡܢ تفاسير ܐܡܪܝ، ܗܘ ܕܬܪܝ ܝܠܗ ܐܡܦܪܛܘܪܝܐ ܕܐܫܘܪܝܐ ܘܒܒܠܝܐ ܡܘܕܠܐ، ܐܝܢܐ ܚܕ. ܐܢܝ ܬܪܝ. ܗܘ ܕܬܠܬܐ ܦܪ̈ܣܝܐ، ܗܘ ܕܐܪܒܥܐ ܝܘܢܝܐ، ܗܘ ܕܚܡܫܐ ܪ̈ܗܘܡܢܝܐ. ܒܐܡܪܐ ܝܠܗ ܐܢܐ ܚܡܫܐ ܢܦܠ ܠܗܘܢ، ܝܘܚܢܢ ܣܘܓܘܠ ܒܐܡܪܐ ܐܢܐ ܚܡܫܐ ܢܦܠ ܠܗܘܢ. ܐܡܦܪܛܘܪܝܐ ܕܪ̈ܗܘܡܢܝܐ ܝܠܗ ܢܦܠܬܐ، ܐܝܢܐ ܐܝܓܗ ܕܝܗܘܐ ܒܟܬܒܐ ܓܠܝܢܐ ܕܝܗ ܠܐ ܝܗܘܐ ܢܦܠܬܐ. ܐܡܦܪܛܘܪܝܐ ܕܪ̈ܗܘܡܢܝܐ ܝܗܘܐ موجودة. ܐܝܢܐ ܡܘ ܝܠܗ ܡܥܢܝܐ ܢܦܠܬܐ ܝܠܗ ܘܗܠܐ ܝܠܗ موجودة؟ ܝܥܢܝ ܐܝܓܗ ܕܐܡܦܪܛܘܪܝܐ ܕܪ̈ܗܘܡܢܝܐ ܢܦܠ ܗܘܐ ܠܗ، ܠܐ ܬܠܝܩ ܠܗ. ܚܙܝܡܘܢ، ܡܨܪܝܐ ܢܦܠ ܠܗ، ܬܠܝܩ ܠܗ. ܕܒܒܠܝܐ ܘܐܫܘܪܝܐ ܢܦܠ ܠܗ، ܬܠܝܩ ܠܗ. ܗܪ ܗܕܟ ܕܦܪ̈ܣܝܐ ܢܦܠ ܠܗ ܘܬܠܝܩ ܠܗ. ܗܪ ܗܕܟ ܕܝܘܢܝܐ ܢܦܠ ܠܗ، ܬܠܝܩ ܠܗ. ܪ̈ܗܘܡܢܝܐ ܢܦܠ ܠܗ، ܦܝܫ ܠܗ ܦܘܠܝܬܐ ܠ10 ܐܬܪ̈ܘܬܐ، ܘܐܢܐ ܐܬܪ̈ܘܬܐ ܠܐ ܝܢܐ ܬܠܝܩܐ، ܗܠܐ موجودين ܝܢܐ ܗܠ ܐܕܝܘܡ. ܚܕ ܡܢܝܗܝ ܡܨܢ ܬܢܢ ܠܘܟܘܢ ܝܠܗ England، ܚܕ ܡܢܝܗܝ ܝܠܗ ܦܪܢܣܐ، ܚܕ ܡܢܝܗܝ ܝܠܗ ܐܠܡܢܝܐ، Germany، ܚܕ ܡܢܝܗܝ ܝܠܗ Italy. ܠܐ ܝܢܐ ܢܦܝܠܐ. ܐܢܓܠܣܢܝ̈ܐ ܚܟܝܡܐ ܝܢܐ ܠܕܘܢܝܐ، ܐܝܛܠܢܝ̈ܐ ܝܢܐ ܚܟܝܡܐ ܥܠ ܠܝܒܝܐ ܘܥܠ ܐܬܪ̈ܘܬܐ ܐܚܪ̈ܢܐ، ܦܪܢܣܝ̈ܐ ܝܢܐ ܚܟܝܡܐ ܥܠ لبنان، ܥܠ الجزائر، ܥܠ ܪܒܐ ܐܬܪ̈ܘܬܐ ܡܘܚܙܝܐ ܝܢܐ ܚܝܠܐ. ܐܡܦܪܛܘܪܝܐ ܕܪ̈ܗܘܡܢܝܐ ܢܦܝܠܬܐ ܝܠܗ، ܐܝܢܐ ܚܝܠܗ ܠܐ ܝܠܗ ܬܠܝܩܐ ܗܠܐ. ما زالت موجودة، ܗܠܐ ܦܝܫܬܐ ܝܠܗ، ܐܝܢܐ ܝܠܗ ܗܕܟܐ ܩܛܥܬܐ. So ܐܢܝ ܫܒܥܐ ܪ̈ܫܢܐ ܡܢܝ ܝܢܐ؟ ܒܐܡܪܐ ܝܠܗ الوحش أو beast الذي رأيت كان وليس الآن. ܒܥܕܢܐ ܕܝܠܗ ܒܟܬܒܐ ܝܘܚܢܢ ܣܘܓܘܠ، ܒܐܡܪܐ ܝܗܘܐ، ܡܢܝ ܝܗܘܐ؟ ܝܘܠܝܘܣ ܩܝܣܪ ܝܗܘܐ ܫܘܬܐܣܐ ܐܡܦܪܛܘܪܝܐ ܕܪ̈ܗܘܡܢܝܐ ܡܢ ܩܕܡ ܝܘܚܢܢ ܟܬܒ ܠܗ ܐܗܐ ܓܠܝܢܐ ܕܝܗ. ܝܗܘܐ. ܝܥܢܝ ܐܡܦܪܛܘܪܝܐ ܕܪ̈ܗܘܡܢܝܐ ܝܗܘܐ ܡܢ ܩܕܡ ܡܫܝܚܐ، ܘܝܗܘܐ ܓܘ ܥܕܢܐ ܕܡܫܝܚܐ، ܘܒܬ ܗܘܝܐ ܓܘ ܝܘܡܢ̈ܐ ܐܚܪ̈ܝܐ ܕܐܬܝܬܐ ܕܡܫܝܚܐ ܓܗܐ ܬܪܝ. الذي كان، ܐܡܦܪܛܘܪܝܐ ܕܪ̈ܗܘܡܢܝܐ ܝܗܘܐ ܡܢ ܩܕܡ ܡܫܝܚܐ، وليس الآن. وليس الآن ܝܥܢܝ ܝܗܘܐ، ܘܝܗܘܐ ܚܪܬܐ ܡܘ؟ ܒܬܪ ܐܬܝܬܐ ܕܡܫܝܚܐ ܡܘ ܝܠܗ ܒܗܘܝܐ ܐܡܦܪܛܘܪܝܐ ܕܪ̈ܗܘܡܢܝܐ؟ ܗܘܝܐ ܝܢܐ ܟܪ̈ܣܛܝܢܐ ܡܫܝܚܝ̈ܐ. ܒܡܢܝ؟ ܒܩܘܣܛܢܛܝܢܘܣ ܡܠܟܐ ܙܟܝܐ. ܫܢܬܐ 313 ܦܠܘܛܐ ܝܠܗ ܐܝܐ ܡܝܠܢܘ، ܩܘܠܐ ܩܕ ܐܡܦܪܛܘܪܝܐ ܕܝܢ ܝܠܗ ܐܕܝܘܡ ܒܗܘܝܐ ܡܫܝܚܝ̈ܐ ܟܪ̈ܣܛܝܢܐ ܣܘܪ̈ܝܐ. ܘܗܘ ܝܠܗ عتيد أن يصعد من الهاوية. ܐܝܓܗ ܕܐܬܐ، so، ܐܡܦܪܛܘܪܝܐ ܕܪ̈ܗܘܡܢܝܐ ܝܗܘܐ ܩܕܡ ܡܫܝܚܐ، ܘܒܥܕܢܐ ܕܡܫܝܚܐ ܝܗܘܐ ܘܗܘܐ ܠܗܘܢ ܟܪ̈ܣܛܝܢܐ، وهو عتيد أن يصعد من الهاوية، ܘܝܠܗ ܗܕܝܪܐ ܕܐܣܩ ܡܢ ܫܝܘܠ، ܐܝܢܐ ܒܐܙܠܐ ܝܠܗ ܠܬܠܩܐ. ܝܥܢܝ ܒܝܘܡܢ̈ܐ ܐܚܪ̈ܝܐ، ܕܐܟܝ ܕܐܝܬ ܗܘܐ ܐܡܦܪܛܘܪܝܐ ܕܪ̈ܗܘܡܢܝܐ ܒܬ ܗܘܝܐ ܐܦ ܙܐ ܒܝܘܡܢ̈ܐ ܐܚܪ̈ܝܐ ܕܝܘܚ ܐܚܢܢ ܒܥܒܪܐ ܓܘܗ ܐܕܝܘܡ. ܡܢ ܩܕܡ ܡܫܝܚܐ ܐܡܪ ܗܘܐ ܠܢ ܝܗܘܐ ܝܘܠܝܘܣ ܩܝܣܪ. ܝܘܠܝܘܣ ܩܝܣܪ ܐܝܓܗ ܕܡܫܘܬܐܣܐ ܠܗ ܐܗܐ ܐܡܦܪܛܘܪܝܐ ܕܪ̈ܗܘܡܢܝܐ، ܡܫܘܬܐܣܐ ܠܗ ܥܠ paganism، وثنية. ܝܥܢܝ ܝܗܘܐ ܣܓܕܢܐ ܕܨܢܡ̈ܐ، ܐܠܗ̈ܐ ܒܛܝܠ̈ܐ. ܐܝܓܗ ܕܐܬܐ ܠܗ ܒܥܕܢܐ ܕܡܫܝܚܐ، ܡܘ ܗܘܐ ܠܗ؟ ܗܘܐ ܠܗ ܐܡܦܪܛܘܪܝܐ ܟܪܣܛܝܢܬܐ. ܩܘܣܛܢܛܝܢܘܣ ܫܘܚܠܦܐ ܠܗ ܡܢ وثنية ܠܟܪܣܛܝܢܐ. ܐܝܢܐ ܒܝܘܡܢ̈ܐ ܐܚܪ̈ܝܐ، ܐܢܝ 10 ܐܬܪ̈ܘܬܐ، 10 ܩܢܢ̈ܐ، ܒܬ ܓܡܥܝ ܡܘܕܠܐ ܘܒܗܘܝ ܚܕ. ܐܝܢܐ ܡܐܝܟܐ ܝܢܐ ܦܠܛܐ؟ ܦܠܛܐ ܝܢܐ ܡܢ ܐܠܬܚ. ܒܬ ܦܠܛܝ ܒܬܚܡܢܬܐ ܕܣܛܢܐ ܘܒܥܒܕܝ ܠܗ إمبراطورية شيطانية. ܝܥܢܝ ܗܪ ܚܕ ܓܣܪܘܬܐ ܠܐܠܗܐ. So, Europe ܒܢܝܬܐ ܝܠܗ ܠܫܒܥܐ ܪ̈ܫܢܐ. ܘܐܢܝ ܝܢܐ ܫܒܥܐ ܛܘܪ̈ܢܐ. ܘܐܢܝ 10 ܩܢܢ̈ܐ ܝܢܐ 10 ܐܬܪ̈ܘܬܐ ܕRoman Empire ܕܒܚܝܕܝ ܒܝܘܡܐ ܐܚܪܝܐ ܘܝܢܐ already ܡܚܘܝܕܐ. ܐܡܪ ܠܗ ܐܝܓܗ ܕܚܙܐ ܠܗ ܗܘ وحش ܒܣܩܐ، ܟܠ ܐܢܝ ܒܫܡܢ̈ܐ ܝܢܐ ܟܬܝܒܐ ܓܘ ܟܬܒܐ ܕܚܝ̈ܐ، سفر الحياة. ܒܐܡܪܐ ܒܬ ܚܙܝ ܐܘܐ وحش إنه كان، ܝܗܘܐ، ܝܥܢܝ ܐܡܦܪܛܘܪ ܪܘܡܢܝܐ ܝܗܘܐ ܡܢ ܩܕܡ ܡܫܝܚܐ، وليس الآن، مع أنه كائن. Well، ܗܕܝܐ ܐܡܦܪܛܘܪ ܪܘܡܢܝܐ ܐܝܬܢ؟ لا، ليس الآن، ولكنه كائن. ܝܠܗ موجود، موجود ܝܠܗ ܝܠܗ، ܗܐ. ܡܢܝ ܝܢܐ ܪܘܡܢܝܐ؟ Europe. ܡܢܝ ܝܠܗ Europe؟ England، France، Germany، ܟܠ ܐܢܝ ܝܢܐ موجودين ܝܠܗ. ܦܪܡ ܠܘܟܘܢ؟ Yeah؟ ܒܐܡܪܐ ܠܐܟܐ ܝܠܗ ܗܘܢܐ ܘܥܩܠܕܪܘܬܐ. هنا الذهن الذي له حكمة. ܠܐܟܐ ܝܠܗ ܗܘ ܗܘܢܐ ܕܐܝܬ ܠܗ ܥܩܠܕܪܘܬܐ. ܐܝܢܝ ܝܠܗ ܗܘ ܗܘܢܐ ܕܐܝܬ ܠܗ ܥܩܠܕܪܘܬܐ؟ ܡܐ ܡܨܐ ܐܡܪ ܠܝ؟ ܕܡܢܝ ܝܠܗ ܐܘܐ ܗܘܢܐ ܕܐܝܬ ܠܗ ܥܩܠܕܪܘܬܐ؟ ليكن لكم فكر المسيح. ܚܘܫ ܗܘܝ ܠܘܟܘܢ ܗܘܢܐ ܕܡܫܝܚܐ. ܩܡܘ؟ لأن ܒܗܘܢܐ ܕܡܫܝܚܐ ܟܠܗ ܚܙܢܐ ܝܕܥܬܐ ܘܥܩܠܕܪܘܬܐ ܝܢܐ ܓܘܗ. ܒܥܝܬ ܦܪܡܬ ܠܗ ܐܘܐ ܓܠܝܢܐ ܕܝܘܚܢܢ، ܝܘܚܢܢ ܒܐܡܪܐ ܝܠܗ ܒܓܢܗ، ܐܢ ܒܥܝܬ ܦܪܡܬ، ܗܘܝ ܠܘܟ ܗܘܢܐ ܕܝܠܗ ܡܠܝܐ ܥܩܠܕܪܘܬܐ، ܗܘܝ ܠܘܟ ܗܘܢܐ ܕܡܫܝܚܐ. ܩܕ ܦܪܡܬ ܡܘܕܝ ܝܠܗ ܒܐܡܪܐ ܐܘܐ ܟܬܒܐ. ܠܐܟܐ ܝܠܗ ܗܘܢܐ ܕܐܝܬ ܠܗ ܥܩܠܕܪܘܬܐ، ܠܐܟܐ ܝܠܗ ܗܘܢܐ ܕܡܫܝܚܐ. ܗܘ ܐܢ ܐܝܬ ܠܘܟ ܗܘܢܐ ܕܡܫܝܚܐ، ܒܝܕܥܬ ܒܣ ܡܘܕܝ ܝܠܗ ܗܡܙܘܡܐ. ܫܒܥܐ ܪ̈ܫܢܐ ܝܢܐ ܫܒܥܐ ܛܘܪ̈ܢܐ ܕܝܠܗ ܥܠܝܗܝ ܝܬܝܒܬܐ ܒܟܬܐ. ܫܒܥܐ ܪ̈ܫܢܐ ܝܢܐ ܫܒܥܐ ܛܘܪ̈ܢܐ ܕܝܠܗ ܥܠܝܗܝ ܝܬܝܒܬܐ ܒܟܬܐ. ܐܝܐ ܒܟܬܐ ܡܢܝ ܝܠܗ ܕܝܠܗ ܝܬܝܒܬܐ ܥܠ ܕܐܢܝ ܫܒܥܐ ܛܘܪ̈ܢܐ؟ ܝܠܗ Europe. Europe ܝܠܗ ܒܢܝܬܐ ܥܠ ܫܒܥܐ ܛܘܪ̈ܢܐ، ܐܝܐ ܝܠܗ ܕܘܙ. Geographically speaking، جغرافيا ܝܠܗ ܕܘܙ. Europe ܝܠܗ ܒܢܝܬܐ ܥܠ ܫܒܥܐ ܛܘܪ̈ܢܐ. ܐܝܐ ܚܕ. So ܝܠܗ Europe. ܠܐܟܐ ܡܫܢܘܝܐ ܝܠܗ ܐܝܐ ܕܗܡܙܘܡܐ ܠܢ ܩܬܗ، ܩܡ ܚܕܟܡܐ ܒܣܗ. ܘܫܒܥܐ ܡܠܟ̈ܐ. ܚܡܫܐ ܢܦܠ ܠܗܘܢ، ܚܕ ܝܠܗ، ܗܘ ܐܚܪܢܐ ܗܠܐ ܠܐ ܝܠܗ ܐܬܝܐ، ܐܝܡܢ ܐܬܐ ܠܗ ܚܕܟܡܐ ܒܬ ܦܐܫ. ܐܝܐ ܐܡܝܪܐ ܗܘܐ ܠܗ. So ܫܒܥܐ ܛܘܪ̈ܢܐ، ܫܒܥܐ ܪ̈ܫܢܐ ܝܢܐ ܡܘ؟ ܫܒܥܐ ܛܘܪ̈ܢܐ ܕܝܠܗ ܝܬܝܒܬܐ ܥܠܝܗܝ ܒܟܬܐ. ܘܐܢܝ ܫܒܥܐ ܛܘܪ̈ܢܐ ܝܠܗ Europe. ܚܪܬܐ ܒܐܡܪܐ ܝܠܗ ܘܫܒܥܐ ܡܠܟ̈ܐ، وسبعة ملوك. So ܛܘܪܐ ܝܠܗ ܚܕ ܘܡܠܟܐ ܝܠܗ ܚܕ ܡܢܕܝ ܐܚܪܢܐ. ܠܐܟܐ ܒܫܪܘܝܐ ܝܠܗ ܚܕ ܩܨܬ ܐܚܪܬܐ. ܫܒܥܐ ܛܘܪ̈ܢܐ ܝܠܗ Europe. ܫܒܥܐ ܡܠܟ̈ܐ، ܚܡܫܐ ܢܦܝܠܐ ܝܢܐ، ܘܚܕ ܝܠܗ، ܘܗܘ ܐܚܪܢܐ ܗܠܐ ܠܐ ܝܠܗ ܐܬܝܐ، ܘܐܝܡܢ ܐܬܐ ܠܗ ܦܐܫ ܚܕܟܡܐ ܥܕܢܐ ܘܒܐܙܠ. ܘܐܡܝܪܢ ܡܢܝ ܝܠܗ؟ ܚܡܫܐ ܢܦܝܠܐ ܝܢܐ، ܡܨܪ̈ܝܐ، ܐܫܘܪ̈ܝܐ ܘܒܒܠܝ̈ܐ، ܦܪ̈ܣܝܐ، ܝܘܢܝ̈ܐ، ܪ̈ܘܡܢܝܐ. ܐܢܝ ܚܡܫܐ ܢܦܝܠܐ ܝܢܐ، ܘܚܕ ܝܠܗ ܗܠܐ موجود. ܪ̈ܘܡܢܝܐ ܢܦܝܠ ܠܗܘܢ، ܐܝܢܐ ܗܠܐ ܝܠܗ ܫܘܦܗ ܦܝܫܐ. ܗܐ؟ England ܘGermany ܘItaly، ܐܢܝ ܟܠܗ ܝܢܐ Europe، ܐܢܝ ܟܠܗ ܝܢܐ Roman Empire. ܗܐ؟ ܐܡܦܪܛܘܪܝܐ ܪܘܡܢܝܐ، ܐܝܐ ܪܘܡܢܝܐ ܝܢܐ. موجود ܝܠܗ. ܗܘ ܐܚܪܢܐ، ܐܝܡܢ ܕܐܬܐ ܦܐܫ ܚܕܟܡܐ. ܗܠܒܬ ܗܘ ܐܬܐ ܠܗ ܘܦܝܫ ܠܗ ܚܕܟܡܐ ܐܡܝܪ ܗܘܐ ܠܢ ܡܢܝ ܝܠܗ؟ Great Britain. ܐܝܐ United، ܐܝܐ Kingdom. Great Britain ܐܝܢ ܐܬܐ ܠܗ ܦܝܫ ܠܗ ܩܐ ܚܕ ܥܕܢܐ، which ܝܠܗ ܡܢ ܪ̈ܘܡܢܝܐ. أصل ܕܝܗ ܝܠܗ ܡܢ ܐܡܦܪܛܘܪܝܐ ܪܘܡܢܝܐ. ܐܬܐ ܠܗ ܩܐ ܚܕ ܥܕܢܐ ܟܪܝܬܐ، ܚܟܡ ܠܗ ܘܚܫ ܠܗ. ܚܪܬܐ ܗܘ وحش ܗܘ ܕܝܗܘܐ ܘܠܐ ܝܠܗ ܐܕܝܐ، فܝܠܗ ܕܬܡܢܝܐ، ܘܝܠܗ ܡܢ ܕܐܢܝ ܫܒܥܐ، ويمضي إلى الهلاك. ܐܘܐ ܕܒܐ، ܐܘܐ beast، ܗܘ ܕܝܗܘܐ ܘܠܐ ܝܠܗ ܐܕܝܐ، ܝܠܗ ܬܡܢܝܐ ܘܝܠܗ ܡܢ ܕܐܢܝ ܫܒܥܐ. ܐܡܝܪܢ ܡܢܝ ܝܗܘܐ؟ ܦܠܝܛ ܠܗ أمريكا ܘܡܘܬܒ ܠܗ United Nations، الأمم المتحدة. ܐܝܢܐ الأمم المتحدة ܡܘ ܒܐܬܝܐ ܒܪܝܫܗ؟ ܐܙܠ ܬܠܩܐ. ܐܝܡܢ ܕܐܙܠ ܬܠܩܐ، ܐܝܐ أمم متحدة، ܐܝܡܢ ܬܠܩܐ؟ ܐܝܡܢ ܕأمريكا ܢܦܠܐ. ܩܦܠܐܘܢ 18 ܒܗܡܙܡ ܕܐܟܝ أمريكا ܒܢܦܠܐ. ܪܒܐ. ܚܪܬܐ ܒܐܡܪܐ ܝܠܗ ܐܢ 10 ܩܢܢ̈ܐ ܕܚܙܝܐ ܠܘܟ ܝܢܐ 10 ܡܠܟ̈ܐ ܕܗܠܐ ܠܐ ܝܢܐ ܫܩܝܠܐ ܡܠܟܘܬܐ ܝܢ ܐܝܐ ملك ܗܠܐ. ܐܢ 10 ܩܢܢ̈ܐ ܝܢܐ 10 ܡܠܟ̈ܐ ܕܗܠܐ ܠܐ ܝܢܐ ܫܩܝܠܐ ملك. ܐܢ 10 ܩܢܢ̈ܐ ܝܢܐ ܡܠܟ̈ܐ، ܐܝܢܐ ܗܠܐ ܠܐ ܝܢܐ ܫܩܝܠܐ ملك. Well، ܝܘܚܢܢ ܣܘܓܘܠ ܝܠܗ ܒܟܬܒܐ ܓܠܝܢܐ ܕܝܗ ܩܕܡ 2000 ܫܢ̈ܐ ܘܚܕܟܡܐ. Well، ܩܕܡ 2000 ܫܢ̈ܐ ܐܡܪܐ. ܒܐܡܪܐ ܗܠܐ ܠܐ ܝܢܐ ܫܩܝܠܐ ملك. Well، ܐܢ 10 ܐܡܝܪܢ ܡܢܝ ܝܢܐ؟ ܝܢܐ European، ܡܘ ܩܪܝ ܠܗܘܢ؟ سوق ܐܝܐ الأوروبية المتحدة، ܗܕܟܐ ܡܢܕܝ؟ الاتحاد الأوروبي، European Union. That's right. الاتحاد الأوروبي، European Union، ܐܕܝܐ ܩܡ ܬܦܢ. European Union، ܒܥܝܢ ܝܗܒܢܘܟܘܢ ܚܕ ܡܕܥܢܘܬܐ ܪܒܐ ܟܪܝܬܐ ܒܣ. ܐܕܝܐ ܒܥܓܒܝܬܘܢ. ܚܙܚ ܟܡܐ ܐܬܪ̈ܘܬܐ ܝܢܐ ܡܚܘܝܕܐ ܡܘܕܠܐ ܓܘ European Union. Europe، ܡܐ ܝܠܗ؟ ܫܒܥܐ ܛܘܪ̈ܢܐ، ܗܐ؟ ܒܢܝܬܐ ܠܥܠ. ܐܬܪܐ ܩܕܡܝܐ ܓܘ European Union، الاتحاد الأوروبي، ܝܠܗ Belgium، France، Germany، Greece، Italy، ܐܢܐ ܚܡܫܐ. Luxembourg، Netherlands، Portugal، Spain، United Kingdom. ܚܡܫܐ ܘܚܡܫܐ ܟܡܐ؟ 10. ܬܢܝܢܘܟܘܢ ܚܕ ܡܢܕܝ ܒܣ الاتحاد الأوروبي، European Union. European Union ܐܝܬ ܠܗ 10 ܐܬܪ̈ܘܬܐ ܕܝܢܐ full members، ܝܥܢܝ ܐܝܬ ܠܗܘܢ ܗܕܡܘܬܐ، membership كامل. ܝܥܢܝ ܐܝܓܗ ܕܝܘܬ member ܓܘ RSL، ܐܢ ܐܝܬ ܠܘܟ full membership ܡܢ ܕܐܢܝ gold ܝܠܗ، ܐܝ ܡܚܒܪ̈ܢܐ، ܝܥܢܝ ܒܥܙܡܝ ܠܘܟ ܩܐ ܥܫܝܐ for free، ܘܓܝܒܘܟ ܒܢܦܨܝ ܠܗ، ܘܡܬܢܬܢܝ ܠܘܟ. ܐܝܓܗ ܕܗܘܝ ܠܘܟ full membership، ܐܝܬ ܠܘܟ ܚܩܘܬܐ ܕܗܡܙܡܬ ܘܡܪܡܬ ܩܠܘܟ ܘܨܪܚܬ ܘܫܡܛܬ ܡܐܢܐ ܐܝܓܗ ܕܚܣܪܬ ܠܗܘܢ ܙܘܙ̈ܐ. ܐܝܢܐ ܐܢ ܐܝܬ ܠܘܟ membership ܐܝܢܐ ܡܢ ܕܝܬ ܚܕ ܝܘܡܐ ܠܐܟܐ ܝܠܗ ܘܚܕ ܝܘܡܐ ܬܡܘܟܐ ܝܠܗ، ܗܪ ܠܐ ܡܨܬ ܗܡܙܡܬ ܦܬܚܬ ܦܘܡܘܟ. European Union، الاتحاد الأوروبي، ܐܝܬ ܠܗ 10 ܐܬܪ̈ܘܬܐ ܕܝܢܐ full members، ܐܢܝ ܒܝܗܒܝ ܘܒܫܩܠܝ ܘܒܩܛܥܝ ܘܩܢܘܢ̈ܐ ܡܬܝ. Wow. ܐܝܬ ܠܗܘܢ ܐܫܬܐ ܐܬܪ̈ܘܬܐ ܐܚܪ̈ܢܐ، ܟܐ ܩܪܝ ܠܗܘܢ associates، associate members، ܝܥܢܝ ܝܢܐ ܐܣܝܪ̈ܐ ܒܝܗ. ܐܝܢܐ ܐܢ ܕܝܢܐ full members ܝܢܐ 10. ܘܟܡܐ ܩܢܢ̈ܐ ܝܢܐ؟ 10 ܩܢܢ̈ܐ. ܘܩܢܐ ܡܘܕܝ ܝܠܗ؟ ܡܠܟܐ. ܘܟܠ ܚܕ ܡܢ ܕܐܢܝ 10 ܐܬܪ̈ܘܬܐ ܕܩܪܝܐ ܠܢ ܩܬܘܟܘܢ ܫܡܢ̈ܐ، ܝܢܐ ܐܝܬ ܠܗܘܢ ܓܘܪ̈ܢܐ. ܐܢ ܐܫܬܐ ܐܚܪ̈ܢܐ، ܒܠܟܐ ܚܕܟܡܐ ܒܐܡܪܝ well ܪܒܝ ܩܫܐ، ܐܢܬ ܐܡܪܬ ܝܠܗ European Union، الاتحاد الأوروبي، ܐܚܟܝ ܐܘܪܘܦܐ ܝܠܗ ܒܘܫ ܙܘܕܐ ܡܢ 10 ܐܬܪ̈ܘܬܐ، ܗܐ ܕܘܙ، ܐܝܢܐ 10 ܝܢܐ full members. ܘܐܢܝ ܢܝܚܐ ܒܢܝܚܐ ܡܘ ܥܒܕ ܠܗܘܢ؟ ܡܘܥܒܪ ܠܗܘܢ euro currency. Euro، ܐܕܝܘܡ ܝܘܡܐ ܝܠܗ، ܐܚܟܝ ܡܐ ܝܠܗ ܦܝܫܐ ܕܘܙܘܬܐ England، ܩܡܘ؟ ܣܒܒ ܡܣܟܢܬܐ ܡܠܟܬܐ ܚܕܟܐ ܚܠܝܛܐ ܝܠܗ ܩܐ ܠܒܗ، ܠܐ ܒܥܝ ܫܟܠܗ ܐܙܠ. So ܗܠ ܐܕܝܐ ܐܡܪܢ ܠܐ، ܐܚܢܢ pound ܕܝܢ ܝܠܗ ܚܝܠܢܐ ܘܡܠܟܬܐ ܝܠܗ ܫܟܠܗ ܠܐ ܗܘܝܐ. ܐܝܢܐ ܒܐܬܝܐ ܡܠܟܬܐ ܐܘܦ ܐܝܢ ܒܐܡܪܝ ܩܬܗ ܦܘܫ ܒܫܠܡܐ. So euro currency ܝܠܗ ܥܒܝܕܘܢ ܚܕ، passport ܝܠܗ ܚܕ، ܐܝܟܐ ܕܐܙܠܬ ܓܘ ܐܢܐ ܐܬܪ̈ܘܬܐ ܕEurope، ܠܐ ܒܥܝ ܠܘܟ ܠܐ visa ܠܐ passport. ܐܢܐ ܚܫ ܗܘܐ ܠܝ ܫܢܬ 2000، ܡܢ ܦܪܢܣܐ ܥܒܪܢ ܓܘ Spain، ܐܣܦܢܝܐ. ܐܢ ܩܡܬܐ ܐܝܬ ܗܘܐ ܐܢ ܐܝܐ border، موانع، ܗܠܐ ܦܝܫܐ ܝܢܐ، ܐܝܢܐ ܟܠ ܫܩܝܠ ܠܝܬ ܣܦܝܩ. ܥܒܘܪ ܛܪܝ ܓܘ ܦܪܢܣܐ، ܡܢ ܦܪܢܣܐ ܚܘܫ ܐܣܦܢܝܐ، ܚܘܫ Italy، ܗܪ ܒܝܬ ܡܘܒܝܠܘܟ، ܠܐ ܒܥܝ ܠܘܟ ܠܐ ܗܝܟ ܚܕ ܒܐܡܪܘܟ ܐܝܟܐ ܕܒܐܙܠܐ، ܐܝܟܐ ܕܒܐܬܝܐ. So ܡܚܘܝܕ ܠܗܘܢ ܝܠܗ، ܡܚܘܝܕ ܠܗܘܢ. ܐܝܬܢ ܐܫܬܐ ܐܬܪ̈ܘܬܐ ܐܚܪ̈ܢܐ ܕܝܢܐ associates، ܝܥܢܝ تبعية ܕܝܗ، ܝܠܗ ܚܕ ܡܢܗ ܝܠܗ ܫܢܬ 1999 ܝܗܘܐ Czechoslovakia Republic، Hungary، Iceland، Norway، Poland ܘTurkey. ܬܘܪܟܝܐ ܠܐ ܒܥܝ ܩܪܝ ܠܗܘܢ Middle East. ܠܐ ܒܥܝ ܗܘܝ ܬܒܥ ܕܥܪܒܝܐ. ܝܐܡܪܝ ܐܚܢܢ ܝܘܚ Europe. ܘܗܠܒܬ ܐܘܦ ܚܝܘܬܐ ܕܝܗܝ ܚܕܟܐ ܝܠܗ Europe. ܐܘܪܚܐ ܕܝܗܝ ܘܓܘܫܬܐ ܕܝܗܝ، so ܟܐ ܡܚܒܝ ܗܘܝ ܚܕܟܐ ܡܐܟ ܕܐܢܝ ܡܘܪܕܢܐ. ܡܘܚܐ ܚܕܟܐ ܦܬܝܚܐ، ܠܐ ܒܥܝ ܗܘܝ ܡܐܟ ܕܐܢܝ ܐܚܪ̈ܢܐ ܨܘܝܡܐ. ܐܝܬܠܗܘܢ ܚܡܫܐ ܐܬܪ̈ܘܬܐ ܟܐ ܩܪܝ ܠܗܘܢ observers. Observers ܝܥܢܝ ܚܕ ܕܐܢܐ ܗܘܐ ܓܫܘܩܐ. Observe ܡܘ ܝܠܗ ܒܥܪܒܝ؟ ملاحظ. ܒܣ ملاحظ ܝܥܢܝ يكشف الأمر. Observer ܝܥܢܝ يلاحظ الأمور. ܐܝܬܠܗܘܢ ܚܡܫܐ ܐܬܪ̈ܘܬܐ ܝܢܐ observers، ܝܠܗ Austria، Denmark، Finland، Ireland، Sweden. ܐܝܬܠܗܘܢ ܫܒܥܐ ܐܬܪ̈ܘܬܐ ܕܝܢܐ ܩܪܝ ܠܗܘܢ associate partners، ܝܥܢܝ ܝܢܐ ܗܡ ܚܒܪ̈ܘܬܐ بتبعية. ܝܠܗ Bulgaria، ܐܣܬܘܢܝܐ، ܠܬܒܝܐ، Lithuania، ܪܘܡܢܝܐ، ܣܠܘܒܩܝܐ، Slovenia. ܐܝܢܐ ܐܢܝ ܕܝܢܐ members، ܚܝܠܢ̈ܐ أساس ܕܐܢܝ European Union، الاتحاد الأوروبي، ܝܢܐ 10. 10، ܒܩܪܢ ܠܗܘܢ ܫܡܢ̈ܐ ܚܕ ܓܗܐ ܐܚܪܬܐ: Belgium، France، Germany، Greece، Italy، ܐܢܐ ܚܡܫܐ. Luxembourg، Netherlands، Portugal، Spain، United Kingdom، England، ܚܡܫܐ، 10. ܘܐܢܝ ܝܢܐ 10 ܩܢܢ̈ܐ. ܒܐܡܪܐ ܝܠܗ ܐܢܝ 10 ܩܢܢ̈ܐ ܗܠܐ ܠܐ ܝܢܐ ܫܩܝܠܐ ܚܘܟܡܐ. ܗܠܐ ܠܐ ܝܢܐ ܫܩܝܠܐ ܚܘܟܡܐ. ܝܢܐ ܡܚܘܝܕܐ، ܐܝܢܐ ܗܠܐ ܝܢܐ ܒܓܘܓܐ ܓܘ ܚܕ system؟ ܗܠܐ ܠܐ. ܠܐ ܝܠܗ ܗܘܝܐ ܚܕ ܚܘܟܡܐ ܩܬܝܗܝ، ܚܕ ܐܡܦܪܛܘܪܝܐ ܩܬܝܗܝ ܠܐ ܝܠܗ. ܗܠܐ ܟܠ ܚܕ ܐܝܬ ܠܗ ܩܢܘܢܐ ܕܐܬܪܗ. ܗܠܐ ܟܠ ܚܕ ܐܝܬ ܠܗ ܬܚܡܢܝܬ̈ܐ ܕܓܢܗ. ܗܠܐ ܠܐ ܝܢܐ ܗܘܝܐ ܚܕ ܡܘܚܐ، ܚܕ ܬܚܡܢܬܐ، ܚܕ ܚܝܪ. ܠܐ ܝܢܐ ܗܘܝܐ. ܐܝܡܢ ܒܬ ܗܘܝ؟ ܒܐܡܪܐ ܝܠܗ ܐܝܢܐ ܒܬ ܫܩܠܝ ܚܘܟܡܐ ܐܝܟ ܡܠܟ̈ܐ ܚܕ ܣܥܬ ܥܡ ܕܡܢܝ؟ الوحش. ܥܡ ܕوحش. وحش ܡܢܝ ܝܠܗ ܐܘܐ ܕܒܐ؟ ܫܒܥܐ ܪ̈ܫܢܐ، 10 ܩܢܢ̈ܐ. ܐܘܐ وحش ܡܐܝܟܐ ܝܠܗ ܒܐܬܝܐ؟ ܡܢ ܠܬܚܬ، من الهاوية، من شيول. ܝܥܢܝ ܐܢ 10 ܐܬܪ̈ܘܬܐ ܗܠܐ ܠܐ ܝܢܐ ܗܘܝܐ ܚܕ، ܐܝܢܐ ܒܐܬܝܐ ܥܕܢܐ ܟܠܗ ܒܗܘܝ ܠܗܘܢ ܚܘܟܡܐ ܩܐ ܚܕ ܣܥܬ ܡܢ ܕوحش. Europe ܚܝܕܐ ܟܠܗ ܒܗܘܝܐ ܚܕ. ܩܡܘ ܝܠܗ ܒܐܡܪܐ ܒܬ ܫܩܠܝ ܚܘܟܡܐ ܐܝܟ ܡܠܟ̈ܐ ܩܐ ܚܕ ܣܥܬ ܡܢ ܕܕܒܐ؟ ܝܥܢܝ ܩܐ ܚܕ ܣܥܬ ܡܘ ܝܠܗ ܡܥܢܝܘܗ؟ في نفس الوقت، ܗܪ ܒܕܗܝ ܥܕܢܐ. ܩܕ ܠܐ ܚܕ ܕܢܐ ܓܘ ܡܢܢ ܚܫܒ ܩܕ ܐܢ 10 ܡܠܟ̈ܐ ܝܢܐ ܚܕ ܒܬܪ ܕܗܘ ܐܚܪܢܐ، ܐܝܟ ܕܗܘܡܙܡ ܠܢ ܒܣ ܡܨܪ̈ܝܐ، ܒܬܪ ܡܨܪ̈ܝܐ ܐܬܐ ܠܗܘܢ ܒܐܝܐ ܐܫܘܪ̈ܝܐ ܘܚܪܬܐ ܒܒܠܝ̈ܐ ܘܚܪܬܐ ܐܝܐ. ܠܐ، ܒܐܡܪܐ ܐܢ 10 ܡܠܟ̈ܐ ܠܐ ܝܢܐ ܚܕ ܒܬܪ ܕܗܘ ܐܚܪܢܐ. ܟܠܗ ܡܘܕܠܐ ܒܬ ܫܩܠܝ ܚܘܟܡܐ ܩܐ ܚܕ ܣܥܬ. ܐܝܐ ܚܒܪܐ ܕܚܕ ܣܥܬ ܝܥܢܝ في آن واحد. ܒنفس ܥܕܢܐ ܒܬ ܫܩܠܝ ܚܘܟܡܐ ܥܣܪܘܢܬܝܗܝ، ܐܝܢܐ ܡܘܕܠܐ؟ ܒܚܕ ܙܒܢܐ، ܒܚܕ ܥܕܢܐ. ܠܐ ܝܢܐ ܚܕ ܒܬܪ ܕܗܘ ܐܚܪܢܐ. ܦܪܡ ܠܘܟܘܢ؟ ܒܐܡܪܐ ܐܢܝ ܐܝܬ ܠܗܘܢ ܚܕ ܚܝܠ. ܘܒܕ ܝܗܒܝ ܩܐ ܕܐܘܐ وحش، ܐܘܐ beast، ܐܘܐ ܕܒܐ، ܡܨܝܬܝܗܝ ܘܚܘܟܡܝܗܝ. ܐܢ ܩܪܝܬܘܢ ܓܘ ܕܢܝܐܝܠ 7:8. ܕܢܝܐܝܠ ܩܦܠܐܘܢ 7 ܓܪܓܐ 8. ܕܢܝܐܝܠ ܒܐܡܪܐ ܝܠܗ ܓܘ 7:7، ܒܐܡܪܐ ܝܠܗ ܚܙܐ ܠܝ وحش 10 ܩܢܢ̈ܐ. ܣܒܒ ܕܢܝܐܝܠ ܢܒܝܐ ܘܓܠܝܢܐ ܕܝܘܚܢܢ ܝܢܐ ܚܕ. ܝܢܐ ܚܕ. ܕܢܝܐܝܠ ܒܐܡܪܐ ܡܬܚܡܘܢ ܗܘܐ، ܓܫܘܩܘܢ ܗܘܐ ܓܘ ܕܐܢܝ 10 ܩܢܢ̈ܐ ܕܚܙܝܐ ܠܝ ܓܘ 7:7. ܚܪܬܐ ܓܘ ܩܦܠܐܘܢ ܗܪ 7 ܓܪܓܐ 8، ܒܐܡܪܐ ܐܝܢܐ ܚܪܬܐ ܚܙܐ ܠܝ ܡܢ ܓܘ ܕܐܢܝ 10 ܦܠܝܛ ܠܗ ܚܕ ܩܢܐ ܙܥܘܪܐ. ܬܠܬܐ ܥܕܢܐ ܡܘܦܠܐ ܠܗ، ܐܢܝ ܐܚܪ̈ܢܐ ܟܠܗ ܒܪܝܟ ܠܗܘܢ ܩܕܡܝܬܐ. ܐܢܐ ܐܬܪ̈ܘܬܐ ܐܝܓܗ ܕܫܪܟܝ، ܐܢܐ ܐܬܪ̈ܘܬܐ ܐܝܓܗ ܕܫܪܟܝ Europe، ܐܡܝܪܗ ܟܡܐ؟ ܫܒܥܐ ܪ̈ܫܢܐ. ܗܐ؟ ܒܐܡܪܐ ܝܠܗ ܚܪܬܐ ܒܐܬܐ ܗܘ ܕܬܡܢܝܐ ܝܠܗ ܚܕ ܡܢ ܕܐܢܝ ܫܒܥܐ. ܠܐ ܝܠܗ ܬܡܢܝܐ، ܐܝܢܐ ܝܠܗ ܬܡܢܝܐ، ܐܝܢܐ ܚܕ ܡܢ ܫܒܥܐ. ܝܥܢܝ، ܐܝܓܗ ܕܐܢܐ European nations ܓܡܥܝ، ܗܝ ܥܕܢܬܐ ܣܛܢܐ ܦܠܚ ܓܘܝܗܝ، ܡܩܝܡ ܚܕ ܩܢܐ ܙܥܘܪܐ. ܡܩܝܡ ܚܕ ܩܢܐ ܙܥܘܪܐ، ܐܝܟ ܕܝܠܗ ܚܙܝܘ ܕܢܝܐܝܠ ܓܘ 7:8. ܡܢ ܓܘ ܕܐܢܝ 10 ܒܐܡܪܐ ܚܙܐ ܠܝ ܚܕ ܦܠܝܛ ܠܗ. ܐܘܐ ܩܢܐ ܙܥܘܪܐ ܩܐܡ ܚܕ ܡܢ ܕܐܢܝ ܐܬܪ̈ܘܬܐ ܕEurope. ܩܐܡ ܚܕ ܕܢܐ، ܒܥܒܕ، ܒܣܙܓܪ ܡܢ ܟܠܗ، ܐܡܪ ܬܝܡܘܢ ܝܬܒܚ ܟܠܢ ܝܘܚ ܐܚܘܢܘ̈ܬܐ ܡܘܕܠܐ. ܒܬܪ ܡܐ ܕܝܬܒܝ ܘܡܬܝ ܩܢܘܢ ܘܐܝܐ ܘܓܡܥܝ، ܗܘܝ ܚܕ ܚܝܠ، رأي واحد، ܗܘܝ ܚܕ ܚܝܠ، ܗܝ ܥܕܢܬܐ ܒܕܥܪ ܬܢܐ ܐܢܐ ܝܘܢ ܓܘܪܐ ܕܟܠܘܟܘܢ. So ܕܢܝܐܝܠ ܒܚܙܝܐ ܝܠܗ ܒܩܐܡ ܚܕ ܡܠܟܐ ܡܢ Europe، ܙܥܘܪܐ، ܗܘ ܒܗܘܐ ܚܟܘܡܐ ܥܠ ܟܠܗ Europe. ܒܗܘܝܐ ܚܕ ܐܬܪܐ، ܚܕ system، ܚܕ ܐܡܦܪܛܘܪܝܐ، ܡܢܕܪܫ ܒܕܥܪܐ ܐܡܦܪܛܘܪܝܐ ܕܪ̈ܗܘܡܢܝܐ ܒܝܘܡܢ̈ܐ ܐܚܪ̈ܝܐ. ܐܝܟ ܕܝܘܠܝܘܣ ܩܝܣܪ ܡܚܘܝܕܐ ܠܗ ܟܠܗ، ܥܒܝܕܐ ܠܗ ܐܡܦܪܛܘܪܝܐ ܚܝܠܢܬܐ، ܘܚܪܬܐ ܢܦܠ ܠܗ ܘܩܘܛܩܛ ܠܗ، ܒܩܝܡ ܚܕ ܥܕܢܐ ܒܝܘܡܢ̈ܐ ܐܚܪ̈ܝܐ ܡܢ Europe، ܒܚܝܕ ܠܗ ܟܠܗ Europe ܘܒܗܘܝܐ ܡܢܕܪܫ Great Roman Empire، ܒܕܥܪܐ ܚܕܐ ܓܗܐ ܐܚܪܬܐ. ܐܝܐ Roman Empire. So ܐܘܐ ܗܘ ܕܩܐܡ ܒܕ ܝܗܒܝ ܠܗ ܡܨܝܬܐ، قدرتهم، وسلطانهم، ܫܘܠܛܢܐ، حكم ܕܝܗ. ܠܐܟܐ قدرة ܡܘܕܝ ܝܠܗ ܡܨܝܬܐ؟ الفكر السياسي. ܬܚܡܢܬܐ ܦܘܠܝܛܝܩܝܬܐ. ܬܚܡܢܬܐ ܦܘܠܝܛܝܩܝܬܐ، ܝܥܢܝ Europe ܐܕܝܘܡ ܟܠܗ ܒܕܐܟܝ ܝܠܗ ܒܙܘܙ̈ܐ، ܟܠܗ ܒ politics، سياسة. So ܒܝܗܒܝ ܟܠܗ ܬܚܡܢܝܬ̈ܐ ܐܢܓܠܣܢܝ̈ܐ، ܗܝ ܩܐ سياسة ܪܒܐ ܙܪܢܓܐ، ܗܐ؟ So ܐܢ 10 ܐܬܪ̈ܘܬܐ ܙܐ ܟܡܐ ܒܗܘܝ ܚܝܠܢ̈ܐ ܒܬܚܡܢܬܐ ܦܘܠܝܛܝܩܝ، سياسياً، ܒܝܗܒܝ ܠܗ ܟܠܗ ܬܚܡܢܬܝܗܝ ܩܐ ܕܐܘܐ ܚܕ ܕܩܐܡ ܡܢ ܓܘܝܗܝ، ܒܗܟܡ ܥܠ ܟܠܗ. ܘܒܝܗܒܝ ܩܬܗ ܕܐܘܦ ܙܐ ܡܘ؟ حكم ܕܝܗ، ܫܘܠܛܢܐ ܕܝܗ. ܫܘܠܛܢܐ ܡܘܕܝ ܝܠܗ؟ ܥܣܟܪ ܕܝܗ. Military force، القوة العسكرية. Europe ܒܚܝܕܐ، ܥܣܟܪ ܚܝܠܢܬܐ، ܡܘܚܐ ܓܢܒܪܐ، ܬܚܡܢܢܐ، ܐܘܐ ܐܝܓܗ ܕܚܝܕ، ܡܐ ܒܥܒܕ؟ ܒܐܡܪܐ ܐܢܝ ܒܬ ܦܠܫܝ ܡܢ ܦܐܪܐ، من الحمل، the lamb. ܡܢܝ؟ ܒܬ ܦܠܫܝ ܕܪܩܘܒܠ ܡܢܝ؟ ܡܫܝܚܐ. So ܗܘ ܕܩܐܡ ܡܢ ܓܘܝܗܝ ܘܕܗܟܡ ܥܠ ܟܠ Europe، ܗܘ ܚܕ ܩܢܐ ܕܩܡ ܚܙܐ ܠܗ ܕܢܝܐܝܠ ܓܘ 7:8 ܟܐ ܩܪܝ ܠܗ the Antichrist، ضد المسيح. ܝܥܢܝ ܟܐ ܩܪܝ ܠܗ المسيح الدجال. ܐܘܐ ܡܐܝܟܐ ܝܠܗ ܦܠܛܐ؟ من الهاوية، من الشيول. ܝܥܢܝ ܐܘܐ ܡܠܟܐ ܕܩܐܡ ܕܚܝܕ ܠܗ Europe، ܬܚܡܢܬܗ ܝܠܗ ܬܚܡܢܬܐ ܕܣܛܢܐ. ܘܣܛܢܐ ܝܠܗ ܕܪܩܘܒܠ ܕܡܫܝܚܐ ܡܢ ܝܘܡܐ ܩܕܡܝܐ. ܦܒܩܐܡ ܐܘܐ ܒܪܢܫܐ ܒܐܡܪ ܐܢܐ ܝܘܢ ܐܠܗܐ، ܠܝܬ ܐܠܗܐ. ܩܨܬ ܝܪܝܟܬܐ ܠܐ ܒܥܝܢ ܡܣܩܕܢܘܟܘܢ ܪܒܐ. ܐܗܐ ܚܝܠܐ ܕܩܐܡ ܝܠܗ ܪܒܐ ܒܘܫ ܚܝܠܢܐ ܡܢ ܐܡܪܝܟܐ ܘܡܢ United Nations. ܪܒܐ ܒܘܫ ܚܝܠܢܐ. ܚܕܟܐ ܟܠܚ ܠܚܕ ܫܪܚ ܚܕ ܡܢܕܝ ܙܥܘܪܐ ܒܣ ܒܥܝܢ ܬܢܢ ܚܕ ملاحظة ܠܐܟܐ. ܚܕ notation. ܝܗܘܕܝ̈ܐ ܡܘܚܒ̈ܝ، ܣܒܒ ܕܣܪܒ ܠܗܘܢ ܩܐ ܡܫܝܚܐ ܡܢ ܩܕܡ 2000 ܫܢ̈ܐ. ܩܡܘܕܝ؟ ܣܒܒ ܐܢܝ ܒܥܝ ܗܘܘ ܚܕ ܡܫܝܚܐ ܚܝܠܢܐ ܥܠ ܐܪܥܐ. ܒܥܝ ܗܘܘ ܐܘܪܫܠܡ ܐܪܥܢܝܬܐ، ܠܐ ܫܡܝܐ. ܒܥܝ ܗܘܘ ܐܘܐ ܡܫܝܚܐ ܐܬܝ ܗܘܐ ܥܒܕ ܗܘܐ ܡܠܟܘܬܐ ܥܠ ܐܪܥܐ ܘܐܘܢ ܒܚܝܠܐ ܕܝܗ ܒܗܟܡܝ ܗܘܘ ܥܠ ܟܠܗ ܕܘܢܝܐ. ܦܝܗܘܕܝ̈ܐ ܬܚܡܢܬܝܗܝ ܝܠܗ ܡܠܟܘܬܐ ܐܪܥܢܝܬܐ. ܙܘܙܐ ܝܠܗ ܩܛܝܠܐ. ܚܝܠܐ، ܫܘܗܪܐ ܝܠܗ ܩܛܝܠܐ. ܦܐܝܓܗ ܕܣܪܒ ܠܗܘܢ ܩܐ ܡܫܝܚܐ، ܐܢܝ ܝܢܐ ܚܕܟܐ، ܐܚܟܝ ܐܝܬ ܠܗܘܢ ܙܘܙܐ. ܐܢܝ ܝܢܐ ܚܕܟܐ ܒܡܢܝܢܐ، بعدد، ܐܝܢܐ ܐܝܬ ܠܗܘܢ ܚܝܠܐ ܒܙܘܙܐ. ܦܡܘ ܒܥܒܕܝ؟ ܒܐܙܠܝ ܒܛܥܒܝ ܒܬܪ ܚܕ ܕܝܠܗ ܚܝܠܢܐ، ܒܐܡܪܝ ܐܚܢܢ ܒܝܗܒܚ ܠܘܟ ܙܘܙܐ ܘܐܢܬ ܝܗܒܬ ܠܢ ܡܠܟܘܬܐ. ܝܗܘܕܝ̈ܐ ܐܘܐ ܝܠܗ ܗܘܝܐ ܫܘܠܐ ܟܠ ܫܢ̈ܐ ܕܚܝ̈ܐ. ܣܒܒ ܣܪܒ ܠܗܘܢ ܩܐ ܡܫܝܚܐ. ܡܫܝܚܐ ܐܡܝܪܗ ܐܘܐ ܐܡܝܪܗ ܐܘ ܕܠܒܠ ܠܘܟ ܚܕ ܡܝܠ ܒܚܝܠܐ ܚܘܫ ܡܢ ܬܪܝ، ܘܐܘ ܕܡܚܝ ܠܘܟ ܠܐܟܐ ܡܟܬܒ ܠܗ ܦܬܐ ܐܚܪܬܐ. ܐܡܝܪܗ ܐܚܢܢ ܠܐ ܒܥܝܚ ܡܫܝܚܐ ܙܒܘܢ ضعيف، ܒܥܝܚ ܚܕ ܗܘ ܚܝܠܢܐ ܬܢܐ ܩܐ ܪ̈ܗܘܡܢܝܐ ܡܘܬܘܢ ܡܝܬܝ ܟܠ. ܦܐܝܓܗ ܕܝܗܘܕܝ̈ܐ ܦܝܫ ܠܗܘܢ ܒܘܪܒܙܐ ܓܘ ܕܘܢܝܐ، ܐܬܐ ܠܗ Great Britain، ܐܢܓܠܣܢܝ̈ܐ ܦܠܛ ܠܗܘܢ ܠܦܬܐ ܚܝܠܢܐ ܘܐܢܝ ܘܐܡܦܪܛܘܪܝܐ ܒܚܟܡܐ ܠܕܘܢܝܐ، ܐܬܐ ܠܗܘܢ ܝܗܘܕܝ̈ܐ، ܐܡܝܪܗܘܢ ܟܘܡ ܕܒܥܝܬܘܢ ܙܘܙܐ ܒܝܗܒܚ ܠܘܟܘܢ، ܐܚܟܝ ܗܒܠܘܢ ܠܢ ܚܕ ܐܬܪܐ. وعد بلفور، Balfour Treaty، ܫܢܬܐ 1917، ܝܗܘܐ Balfour ܝܗܘܐ Prime Minister ܕܐܢܓܠܣܢܝ̈ܐ. ܝܗܒܠ ܠܗ ܩܘܠܐ ܩܕ ܒܝܗܒܚ ܐܬܪܐ ܩܐ ܝܗܘܕܝ̈ܐ. وبالفعل إسرائيل ܐܡܝܪܗ ܝܠܗ ܐܬܪܐ ܕܝܘܚ. ܐܢܓܠܣܢܝ̈ܐ ܢܦܠ ܠܗܘܢ، ܡܐ ܩܡ ܠܗ ܒܬܪ ܡܢܝܗܝ؟ ܐܡܪܝܟܝ̈ܐ. ܝܗܘܕܝ̈ܐ ܩܡ ܚܫ ܠܗܘܢ ܨܝܪܐ ܠܗܘܢ ܓܢܗ ܒܐܡܪܝܟܝ̈ܐ. ܫܩܘܠ ܠܗܘܢ ܙܘܙܐ، ܐܚܟܝ ܒܥܝܚ ܗܕܝܐ ܡܘܕܝ؟ ܝܗܒܝܬܘܢ ܠܢ ܐܬܪܐ ܟܠܗ ܬܡܙܚ ܠܗ، ܘܥܒܕܚ ܠܗ ܘܡܨܦܚ ܠܗ، ܘܒܥܝܚ ܗܝܟܠܐ ܒܢܚ ܠܗ ܚܕܐ ܓܗܐ ܐܚܪܬܐ. ܗܝܟܠ ܕܝܗܘܐ ܒܢܝܗ ܡܠܟܐ ܫܠܝܡܘܢ، ܘܚܪܬܐ ܬܠܝܚܐ ܘܩܡ ܒܢܝ ܠܗ. ܐܡܪܝܟܝ̈ܐ ܠܐ ܡܨܝ ܒܢܝ ܠܗ ܗܝܟܠܐ ܩܐ ܝܗܘܕܝ̈ܐ. ܩܡܘ؟ ܣܒܒ ܐܝܟܐ ܕܝܠܗ ܗܘ ܛܘܪܐ، ܗܝ ܪܘܡܬܐ ܕܒܥܝ ܒܢܝ ܠܗ ܗܝܟܠܐ ܝܗܘܕܝ̈ܐ، ܐܕܝܘܡ ܐܝܬܢ قبة الصخرة ومسجد الأقصى. Dome of the Rock، ܘܐܝܬܢ ܐܝܐ mosque، جامع ܕܝܗ. ܐܘܐ ܩܕ ܬܠܚܝ ܠܗ ܐܡܪܝܟܝ̈ܐ، 1 ܒܠܝܘܢ ܘ300 ܡܠܝܘܢ̈ܐ ܡܫܠܡܢ̈ܐ، ܡܐ ܒܥܒܕܚ ܒܝܗ؟ Saudi Arabia، سعودية، ܐܝܬܠܗ ܪܒܐ ܙܘܙ̈ܐ invest ܥܒܝܕܬܐ ܓܘ ܐܡܪܝܟܐ. ܢܘܛܐ ܝܠܗ ܘܙܘܙ̈ܐ ܝܢܐ ܘܐܝܬܠܗܘܢ مصالح ܡܢ Middle East. ܦܐܡܪܝܟܝ̈ܐ ܠܐ ܡܨܝ ܠܗ ܒܝܗܘܕܝ̈ܐ، ܐܝܢܐ ܗܪ ܕܗܝ ܥܕܢܐ ܐܡܪܐ ܝܢܐ ܐܚܪ ܐܢ ܬܠܚܚ ܠܗ ܐܘܐ، ܐܘܦ ܐܚܢܢ ܒܚܣܪܚ. ܠܐ ܝܠܗ ܥܕܢܐ ܗܕܝܐ ܣܒܒ ܣܢܝܩܐ ܝܘܚ ܠܢܘܛܐ ܕܝܗ. ܦܠܚܐ ܝܢܐ ܐܡܪܝܟܝ̈ܐ ܩܕ ܦܠܛܝ ܚܕ ܝܘܡܐ ܚܕ ܡܢܕܝ ܩܕ ܬܢܝ ܩܐ ܥܪ̈ܒܝܐ ܗܘ ܢܘܛܐ ܕܐܝܬܠܘܟܘܢ ܫܬܝܡܘܢ ܠܗ. ܠܐ ܝܘܚ ܣܢܝܩܐ ܐܠܗ. ܐܠܗܐ ܕܝܗ ܠܐ ܝܢܐ ܡܨܝ ܥܒܕܝ ܠܗ ܗܘ ܡܢܕܝ، ܦܣܢܝܩܐ ܝܢܐ ܠܥܪ̈ܒܝܐ. ܐܡܪܝܟܝ̈ܐ ܠܐ ܡܨܝ ܬܠܚܝ ܠܗ قبة الصخرة وجامع الأقصى ܘܒܢܝ ܠܗ ܗܝܟܠܐ ܩܐ ܝܗܘܕܝ̈ܐ. ܡܢܝ ܒܬܠܚ ܠܗ؟ ܐܘ ܕܦܠܛ ܡܢ Europe، ܗܘ ܩܢܐ ܙܥܘܪܐ، ܕܚܝܕ ܠܗܘܢ ܟܠܗ ܐܬܪ̈ܘܬܐ ܕEurope، ܥܒܕ ܠܗܘܢ ܚܕ ܚܝܠܐ، ܐܘܐ ܚܝܠܐ ܕEurope ܒܥܒܪ ܩܐ ܐܡܪܝܟܝ̈ܐ ܒ100,000 ܓܗ̈ܐ. ܘܐܘܐ ܚܝܠܐ ܕܩܐܡ ܒܐܡܪ ܩܐ ܥܪ̈ܒܝܐ ܫܬܝܡܘܢ ܠܗ ܢܘܛܘܟܘܢ ܘܟܘܡܐ ܕܒܥܝܬܘܢ ܥܒܕܝܬܘܢ ܥܒܘܕܘܢ، ܘܒܬܠܚܝ ܠܗ جامع الأقصى وقبة الصخرة ܘܗܝܟܠܐ ܦܐܫ ܒܢܝܐ. ܘܠܐܟܐ ܓܘ ܒܢܝܬܐ ܕܗܝܟܠܐ، الضيقة العظيمة، the great tribulations، ܝܗܘܕܝ̈ܐ ܒܥܒܪܝ ܓܘܗ. So anyway، ܐܝܓܗ ܕܩܝܡܝ ܐܢܐ، ܐܘܐ ܚܕ ܩܐܡ ܘܚܝܕ ܠܗ ܟܠܗ ܐܢܐ ܐܡܘܬ̈ܐ، ܐܢܐ شعوب ܕEuropeans. ܡܢ ܡܢܝ ܦܠܫ؟ ܡܢ ܡܫܝܚܐ، ܡܣܟܢܐ ܡܫܝܚܐ، ܗܪ ܟܠܗ ܩܝܡܐ ܝܢܐ ܕܪܩܘܒܠ. ܣܒܒ ܐܘܐ ܡܐ ܒܗܘܐ؟ ܐܘܐ ܒܗܘܐ ܝܠܗ ܬܚܡܢܬܐ ܕܣܛܢܐ. ܐܡܦܪܛܘܪܝܐ ܕܪ̈ܗܘܡܢܝܐ ܡܢ ܩܕܡ ܡܫܝܚܐ ܝܗܘܐ وثنية، pagan. ܒܥܕܢܐ ܕܡܫܝܚܐ ܗܘܐ ܠܗܘܢ ܟܪ̈ܣܛܝܢܐ، ܐܝܢܐ ܒܝܘܡܢ̈ܐ ܐܚܪ̈ܝܐ ܕܗܘܝ ܣܪܝܒܐ ܠܐܠܗܐ، ܐܝܟ ܕܐܡܝܪܗ ܡܪܢ، ܐܝܡܢ ܕܐܬܐ ܒܪܘܢܐ ܕܐܢܫܐ ܓܗܐ ܬܪܝ، يا رب، ܒܕ ܡܫܟܚ ܗܝܡܢܘܬܐ ܠܐܪܥܐ؟ ܠܐ ܡܫܟܚ. So ܐܗܐ ܐܡܦܪܛܘܪܝܐ ܚܝܠܢܬܐ ܒܗܘܝܐ ܣܛܢܐ ܒܓܢܗ. ܦܦܠܫܝ ܕܪܩܘܒܠ ܡܫܝܚܐ، ܐܠܚܢ. ܒܐܡܪܐ ܐܘܐ ܦܪܐ ܒܬ ܓܠܒ ܠܗܘܢ. Of course، ܩܡܘ ܒܓܠܒ ܠܗܘܢ؟ ܣܒܒ ܝܠܗ ܡܪܐ ܕܡܪ̈ܘܬܐ ܘܡܠܟܐ ܕܟܠܗ ܡܠܟ̈ܐ. ܡܙܡܘܪܐ ܕܬܪܝ ܕܘܝܕ، ܡܠܟܐ ܕܘܝܕ، ܡܙܡܘܪܐ ܕܬܪܝ ܩܪܝܬܘܢ ܠܗ. ܒܐܡܪܐ ܝܠܗ، ܠܡܢܝ ܪܓܫ ܥܡܐ ܘܐܡܘܬ̈ܐ ܪܢܝ ܣܪܝܩܘܬܐ؟ ܩܡܘܕܝ ܫܓܫ ܠܗܘܢ ܛܝܦ̈ܐ ܘܡܠܬ̈ܐ ܗܘܡܙܡ ܠܗܘܢ ܒܛܠܘܬܐ؟ ܩܡ ܡܠܟ̈ܐ ܕܐܪܥܐ ܘܫܠܝܛܢ̈ܐ، ܩܡ ܠܗܘܢ ܡܠܟ̈ܐ ܕܐܪܥܐ ܘܚܟܝܡ̈ܐ ܥܠ ܡܪܝܐ ܘܥܠ ܡܫܝܚܐ. ܩܡ ܠܗܘܢ ܡܠܟ̈ܐ ܕܐܪܥܐ ܘܚܟܝܡ̈ܐ ܥܠ ܡܪܝܐ ܘܥܠ ܡܫܝܚܐ. ܡܙܡܘܪܐ ܕܬܪܝ ܝܠܗ ܗܡܙܘܡܐ ܒܣ ܝܘܡܢ̈ܐ ܐܚܪ̈ܝܐ ܐܦ ܙܐ. ܩܡ ܠܗܘܢ ܡܠܟ̈ܐ ܕܐܪܥܐ ܘܚܟܝܡ̈ܐ، ܩܡ ܠܗ ܕܘܢܝܐ ܒܪܢܫܘܬܐ ܥܠ ܕܪܩܘܒܠ ܕܡܪܝܐ ܘܡܫܝܚܐ ܕܝܗ الممسوح، حمل الله. ܩܡ ܡܠܟ̈ܐ ܕܐܪܥܐ ܘܫܠܝܛܢ̈ܐ ܥܠ ܡܪܝܐ ܘܥܠ ܡܫܝܚܐ ܕܡܦܣܩ ܚܢܩܝܗܘܢ ܘܢܓܕܐ ܡܢܢ ܢܪܗܘܢ. ܝܥܢܝ ܡܘ؟ ܐܘܐ طوق ܚܢܝܩܐ ܒܐܡܪܐ ܒܥܝ ܩܛܥܝ ܠܗ ܡܢ ܩܕܠܗ ܪܦܝ ܠܗ. ܐܘܐ طوق ܕܡܫܝܚܐ ܒܥܝ ܪܦܝ ܠܗ. ܬܘܪܐ، ܐܝܓܗ ܕܡܦܠܚܝ ܠܗ ܩܐ ܚܦܪܬܐ ܕܐܪܥܐ، ܝܗܘܐ ܐܣܝܪܐ ܚܕ ܫܫܠܬܐ ܠܐܟܐ ܚܕ ܕܪܘܢܐ ܕܩܕܠܐ. ܐܘܐ ܢܝܪܐ، النير، ܡܘܕܝ ܝܠܗ؟ ܝܥܢܝ ܝܘܬ ܬܚܘܬ ܚܘܟܡܐ ܕܡܫܝܚܐ. ܐܝܓܗ ܕܬܢܬ ܐܘܐ ܢܝܪܐ، ܐܘܐ ܢܝܪ ܠܐ ܒܥܝܢ، ܝܥܢܝ ܠܐ ܒܥܝܢ ܗܘܢ ܬܚܘܬ ܚܘܟܡܐ ܕܡܫܝܚܐ، ܒܥܝܢ ܗܘܢ free. ܦܩܡ ܠܗܘܢ ܐܢܐ ܡܠܟ̈ܐ ܘܡܠܬ̈ܐ، ܒܥܝ ܩܛܥܝ ܠܗ ܐܘܐ ܢܝܪܐ ܕܡܫܝܚܐ، ܬܢܝ ܠܝܬ ܐܠܗܐ، ܠܝܬ ܡܫܝܚܐ، ܐܚܢܢ ܝܘܚ. ܐܝܢܐ ܡܘܕܝ ܝܠܗ ܒܐܡܪܐ ܡܠܟܐ ܕܘܝܕ؟ ܕܝܬܒ ܒܫܡܝܐ ܢܚܚ ܒܗܘܢܗ. ܗܘ ܕܝܠܗ ܝܬܝܒܐ ܒܫܡܝܐ ܓܚܟܐ ܝܠܗ ܒܝܗ. ܘܒܚܕ ܢܦܚܬܐ ܡܢ ܦܘܡܗ ܒܬ ܕܪܝ ܠܗܘܢ ܟܠ. ܝܥܢܝ ܒܪܢܫܐ ܐܝܓܗ ܕܒܡܘܚܐ ܣܦܝܩܐ، ܒܐܡܪܐ ܝܠܗ ܐܢܐ ܒܩܝܡܢ ܕܪܩܘܒܠ ܕܐܠܗܐ ܘܦܠܫܢ ܕܪܩܘܒܠܗ ܘܐܢܐ ܒܓܠܒܢ. ܐܝ ܐܗܐ ܡܘܕܝ ܡܘܚܐ ܣܦܝܩܐ ܝܠܗ؟ ܒܐܡܪܐ ܒܦܚܬܐ ܕܦܘܡܗ ܒܓܠܒ ܠܗܘܢ ܡܫܝܚܐ. ܐܝܐ ܦܚܬܐ ܕܦܘܡܗ ܝܕܥܝܬܘܢ ܡܘܕܝ ܝܠܗ؟ ܐܝܓܗ ܕܥܒܕܚ birthday، ܐܡܪܚ ܩܐ ܒܪܘܢܐ ܒܪܬܢ ܬܪܝ ܫܢ̈ܐ ܝܢ ܬܠܬܐ، ܡܝܬܚ ܠܗ ܗܘ ܟܝܟܐ ܫܦܝܪܐ ܘܦܘܢܕܐ ܓܘܗ. ܐܡܪܚ ܡܦܘܚ ܒܪܬܝ، ܡܦܘܚ، ܐܬܝܐ، ܚܪܬܐ ܒܚܝܠܐ ܝ ܡܛܡܝܐ ܠܗ. ܝܥܢܝ ܡܫܝܚܐ ܒܬ ܡܦܠܚ ܗܘ ܚܝܠܐ ܟܡ ܙܥܘܪܐ. ܐܝܟ ܕܗܘ ܡܦܚܬܐ ܕܝܠ ܙܥܘܪܐ. ܒܕܗܝ ܡܦܚܬܐ ܙܥܘܪܬܐ ܕܝܠ ܙܥܘܪܐ، ܟܠܗ ܚܝܠܐ ܕܐܗܐ ܕܘܢܝܐ ܓܢܒܪܐ ܡܛܡܝ. فܟܠ ܡܢܝ ܕܝܠܗ ܐܣܝܪܐ ܒܡܫܝܚܐ، ܩܡܘܕܝ ܒܙܕܥܝܐ؟ ܒܩܪ ܓܢܘܟ، ܩܡܘܕܝ ܒܙܕܥܝܐ؟ ܓܘ ܦܪܩܬܐ ܕܓܠܝܢܐ ܕܝܘܚܢܢ، ܓܘ ܦܪܩܬܐ ܕܓܠܝܢܐ ܕܝܘܚܢܢ ܩܦܠܐܘܢ 22، ܡܬܘܝܐ ܝܠܗ ܠܣܬܐ ܕܚܕܟܡܐ ܐܢܫ̈ܐ ܕܠܐ ܥܒܪܝ ܡܠܟܘܬܐ ܕܐܠܗܐ. ܝܕܥܝܬܘܢ ܡܢܝ ܝܠܗ ܗܘ ܩܕܡܝܐ ܓܘ ܠܣܬܐ؟ ܙܕܘܥܢ̈ܐ. الخوافون. ܝܗܡܢܬ ܒܡܫܝܚܐ؟ ܗܐ، ܝܡܝܬܢ ܩܬܗ. ܚܪܬܐ، ܠܐ ܝܕܥܢ ܡܘ ܒܬܪ ܬܡܠ، ܘܩܘܕܡܐ ܒܗܘܐ، ܘܚܪܬܐ، ܘfuture ܕܒܢܘܢܝ، ܘܐܢܐ، ܘܐܝ، ܘܐܝ. ܡܐ ܡܚܟܝܬܐ ܝܠܗ؟ ܠܐܟܐ ܗܡܘܢܐ ܝܘܬ ܘܠܐܟܐ ܕܘܬ ܒܙܕܥܝܐ ܡܘ ܒܬܪ، ܟܐ ܝܠܗ ܗܝܡܢܘܬܘܟ؟ ܝܘܬ ܡܕܓܘܠܐ. ܐܢ ܝܘܬ ܒܪܘܢܐ ܕܡܫܝܚܐ ܕܘܙ ܠܐ ܙܕܥ، ܩܡܘ ܒܙܕܥܝܐ؟ ܡܝܬܢ. ܡܙܡܘܪܐ ܕ23 ܝܗܒܠ ܠܗ ܠܒܐ، ܒܐܡܪܐ ܝܠܗ، ܐܦܢ ܗܠܚ ܐܝܐ ܢܚܠܐ ܝܪܘܠܐ ܛܠܠܐ ܡܘܬܐ، ܠܐ ܐܬܚܠ ܡܢ ܒܝܫܬܐ، ܡܛܠ ܐܢܬ ܥܡ. ܐܘܦܢ ܓܘܓܢ ܓܘ ܥܘܡܩܐ ܕܡܠܟܘܬܐ ܕܣܛܢܐ، ܐܢܐ ܗܠܒܬ ܬܦܣܘܪܢ ܚܕܟܐ ܦܪܝܫܬܐ ܐܝܢܐ ܡܢ ܕܐܝܬ ܐܝܐ ܝܠܗ، ܡܢ ܠܒܐ ܝܠܗ. ܐܢ ܓܘܓܢ ܓܘ ܥܘܡܩܐ ܕܡܠܟܘܬܐ ܕܣܛܢܐ ܠܐ ܙܕܥܢ، ܣܒܒ ܠܐ ܙܕܥܢ ܡܢ ܒܝܫܬܐ، ܣܒܒ ܐܢܬ ܝܘܬ ܥܡܝ ܝܐ ܡܫܝܚܐ. ܐܢܬ ܝܘܬ ܥܡܝ. فܩܡܘܕܝ ܝܘܬ ܬܚܡܘܢܐ ܡܘ ܒܬܪ ܩܘܕܡܐ؟ مستقبل ܕܝܝ، future ܕܝܝ ܡܘ ܒܗܘܐ، ܐܝܟܐ ܒܗܘܐ، ܐܝܟܐ ܕܗܘܐ، ܚܘܫ ܗܘܐ. المهم ܡܫܝܚܐ ܝܠܗ ܡܢܝ ܘܐܢܐ ܡܢܗ ܝܘܢ. Who cares? ܡܐܟ ܕܪܒܐ ܐܢܫ̈ܐ ܝܬܒܝ ܘܒܕܪܫܝ ܘܒܗܡܙܡܝ ܘܚܪܬܐ ܒܫܪܝ ܦܠܫܐ ܒܣܘ، ܐܢܐ ܐܝܐ ܡܠܟܘܬܐ ܕܐܠܗܐ ܘجحيم، ܓܗܢܐ، ܘܡܛܗܪ ܝܠܗ ܘpurgatory ܡܐܟ ܕܐܚܘܢܘ̈ܬܐ ܟܬܘܠܝܟ ܗܡܙܡܝ ܒܣܘ. ܘܒܝܬܒܝ ܒܕܪܫܝ، ܠܐ ܐܝܬ ܡܠܟܘܬܐ، ܠܝܬ ܡܠܟܘܬܐ، ܐܝܬܢ جحيم، ܠܐ ܠܝܬ جحيم، ܐܝܬܢ ܡܛܗܪ، ܠܐ ܐܝܬ ܡܛܗܪ، ܠܝܬܢ، ܘܐܝ ܦܠܫܝ ܥܠ ܕܐܝܐ ܒܥܒܕܝ ܠܗ ܓܝܪܐ ܘܗܘܣܐ ܘܢܟܠܬ ܒܣܘ. ܒܘܩܪܝ ܝܠܗ حبيبي، ܩܡܘܕܝ ܝܘܬ ܝܗܒܐ ܚܕ ܐܚܟܝ ܬܚܡܢܬܐ ܘܗܘܫܘܟ ܘܚܝܠܘܟ ܡܬܘܝܐ ܝܘܬ ܥܠ ܕܘܟܢ̈ܐ؟ ܬܚܡܢܬܘܟ ܓܪܓ ܗܘܝܐ ܥܠ ܡܪܐ ܕܗܝ ܕܘܟܬܐ، ܠܐ ܥܠ ܕܘܟܬܐ. ܐܢܐ ܠܐ ܝܘܢ ܬܚܡܘܢܐ ܐܙܠܢ ܠܡܠܟܘܬܐ ܕܐܠܗܐ. ܐܢܐ ܠܐ ܝܘܢ ܬܚܡܘܢܐ ܕܐܙܠܢ ܠܓܗܢܐ. ܠܐ ܝܘܢ ܬܚܡܘܢܐ ܕܐܙܠܢ ܠܡܛܗܪ. ܬܚܡܢܬܝ ܝܠܗ ܐܝܟܐ ܕܗܘܢ، ܡܫܝܚܐ ܝܠܗ ܡܢܝ. ܝܠܐ. ܐܢܐ ܒܥܝܢ ܐܝܟܐ ܕܡܫܝܚܐ ܝܠܗ. ܐܢ ܡܫܝܚܐ ܝܠܗ ܓܘ ܡܠܟܘܬܐ ܕܐܠܗܐ، ܦܐ ܐܢܐ ܒܥܝܢ ܗܝ ܕܘܟܬܐ. ܐܢ ܡܫܝܚܐ ܝܠܗ ܓܘ ܓܗܢܐ، ܐܢܐ ܡܠܟܘܬܝ ܝܠܗ ܬܡܐ. ܡܠܟܘܬܝ ܝܠܗ ܡܫܝܚܐ، ܠܐ ܕܘܟܬܐ. ܒܘܣܡܝ ܝܠܗ ܡܫܝܚܐ، ܠܐ ܡܠܟܘܬܐ ܕܝܗ. ܒܘܣܡܝ ܝܠܗ ܗܘ، ܟܐ ܒܥܝܢ ܩܐ ܒܘܬ ܚܛܪܗ ܗܘ، ܠܐ ܩܐ ܒܘܬ ܚܛܪ ܕܡܘܕܝ ܝܗܒܠ ܠܝ ܘܡܘܕܝ ܒܥܒܕ ܩܬܝ ܘܐܝܟܐ ܡܬܝ ܠܝ ܘܡܘ ܡܠܒܫ ܠܝ ܘܡܘ ܡܐܟܠ ܠܝ. No. ܒܐܙܠܢ ܡܢܗ ܐܢ ܩܛܠ ܠܝ، ܒܐܙܠܢ ܡܢܗ ܐܢ ܡܟܦܢ ܠܝ، ܘܒܐܙܠܢ ܡܢܗ ܐܢ ܡܫܝ ܠܝ ܡܢ ܦܐ ܕܘܢܝܐ، ܒܐܙܠܢ ܡܢܗ، because ܟܐ ܡܝܬܢ ܩܬܗ. So ܐܢܐ ܒܝܗܒܝ ܩܐ ܕܐܘܐ وحش ܩܐܡ ܡܢ ܐܘܪܘܦܐ، ܡܢ Europe، ܟܠܗ ܡܨܝܬܐ ܬܚܡܢܬܐ ܦܘܠܝܛܝܩܝܬܐ، politics ܕܝܗ، ܘܟܠܗ ܥܣܟܪ ܕܝܗ ܘܚܝܠܐ ܕܝܗ. ܐܢܐ ܒܬ ܦܠܫܝ ܡܢ ܦܪܐ ܘܦܪܐ ܒܬ ܓܠܒ ܠܗܘܢ، ܣܒܒ ܝܠܗ رب الأرباب وملك الملوك. ܐܡܝܢ. ܘܐܢܝ ܕܝܢܐ ܡܢܗ، ܡܢ ܡܢܝ؟ ܡܢ ܡܫܝܚܐ. ܐܢܝ ܕܝܢܐ ܦܝܫܐ ܩܪܝܐ ܟܝܕܐ، ܐܢܝ ܕܝܢܐ ܦܝܫܐ ܡܓܘܒܝܐ، ܐܢܝ ܕܝܢܐ ܡܗܘܡܢܐ. يا سلام. ܥܪܩܠܢ ܐܠܘܟܘܢ. Very good. ܪܒܐ ܡܚܕܝܐ، ܕܥܪܚ ܐܠܗ. المدعوون والمختارون والمؤمنون. ܐܢܝ ܕܝܢܐ ܡܢ ܡܫܝܚܐ. ܐܢܝ ܕܩܝܡܝ ܕܪܩܘܒܠ ܩܕܝܫ̈ܐ ܕܡܫܝܚܐ، ܘܕܪܩܘܒܠ ܕܡܫܝܚܐ ܡܪܐ ܕܩܕܝܫ̈ܐ، ܐܝܢܐ ܠܐ ܡܨܝ، ܠܐ ܐܢ ܕܝܢܐ ܐܣܝܪ̈ܐ ܒܡܫܝܚܐ. ܘܗܠܒܬ، of course، ܠܐ ܡܨܝ ܒܕܗܘ ܡܫܝܚܐ، ܣܒܒ ܗܘ ܕܝܠܗ ܐܣܝܪܐ ܒܡܫܝܚܐ ܗܝܟ ܚܕ ܠܐ ܡܨܝ ܒܝܗ. ܐܘܦܢ ܩܐܡ ܚܕ ܕܪܩܘܒܠܗ. ܪܒܐ ܨܦܝܝ. ܐܡܝܪܢ، ܘܐܢܝ ܕܝܢܐ ܥܡ ܕܡܫܝܚܐ، ܐܢܝ ܕܝܢܐ ܦܝܫܐ ܟܝܕܐ ܩܪܝܐ، ܐܢܝ ܕܝܢܐ ܡܓܘܒܝܐ، ܐܢܝ ܕܝܢܐ ܡܗܘܡܢܐ. Well، ܗܠܒܬ ܠܐ ܡܨܬ ܐܙܠܬ ܒܬܪ ܡܫܝܚܐ، ܠܐ ܡܨܬ ܥܒܕܬ ܠܗ follow، ܬܒܥܬ ܠܡܫܝܚܐ، ܐܢ ܠܐ ܦܝܫܬ ܩܪܝܐ ܡܢܗ. ܣܒܒ ܡܪܢ ܐܡܝܪܗ، ܠܐ ܝܗܘܐ ܐܚܬܘܢ ܩܡ ܓܒܝܬܘܢ ܠܝ، ܐܢܐ ܩܡ ܓܒܢܘܟܘܢ. ܐܢܐ ܝܘܢ ܓܘܒܝܘܟܘܢ. ܝܥܢܝ ܩܕ ܐܬܬ ܠܓܒܐ ܕܡܫܝܚܐ ܓܪܓ ܗܘ ܕܩܪ ܠܒܘܟ ܘܩܪܐ ܠܘܟ. So ܐܝܓܗ ܕܝܠܗ ܒܩܪܝܘܟ ܒܟܝܕܘܟ، of course، ܝܘܬ مختار، ܝܘܬ ܡܓܘܒܝܐ. ܣܒܒ ܐܢ ܠܐ ܝܘܬ ܡܓܘܒܝܐ ܕܐܟܝ ܩܪܝ ܠܘܟ؟ ܐܝܢܐ ܡܢܝ ܝܠܗ ܡܓܘܒܝܐ ܘܡܢܝ ܝܠܗ ܦܝܫܐ ܟܝܕܐ ܕܐܬܐ ܠܡܫܝܚܐ؟ ܟܠܗ ܕܘܢܝܐ. ܟܠܗ ܕܘܢܝܐ. ܡܫܠܡܢܐ، ܒܘܕܐ، ܗܢܕܘܣ، ܟܠܗ ܬܘܕܝܬ̈ܐ، ملحدين، atheists، ܐܢܝ ܕܠܐ ܗܡܢܝ ܒܐܠܗܐ، ܟܠܗ ܒܪܢܫܘܬܐ ܝܠܗ ܦܝܫܬܐ ܩܪܝܬܐ ܘܟܝܕܬܐ ܕܐܬܝܐ ܠܡܫܝܚܐ. ܝܘܚܢܢ 3:16 ܒܐܡܪܐ ܝܠܗ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ ܟܠܗ. ܥܠܡܐ ܟܠܗ ܡܢܝ ܝܢܐ؟ ܚܘ ܠܐ ܝܠܗ ܐܚܟܝ ܣܘܪܝܐ ܟܪܣܛܝܢܐ. ܟܠܗ. ܕܐܟܝ ܕܝܗܒܠ ܠܗ ܠܒܪܘܢܗ ܝܟܢܐ ܕܒܚܐ ܩܐ ܟܠܗ ܥܠܡܐ. So ܐܢܝ ܕܝܢܐ ܦܝܫܐ ܩܪܝܐ ܟܝܕܐ ܕܐܬܝ ܠܡܫܝܚܐ ܝܠܗ ܟܠܗ ܕܘܢܝܐ. ܐܝܢܐ يا رب، المدعوون كثيرون والمختارون قليلون. ܐܢܝ ܕܝܢܐ ܦܝܫܐ ܟܝܕܐ ܪܒܐ، ܐܝܢܐ ܐܢܝ ܕܝܢܐ ܡܓܘܒܝܐ مختارين ܝܢܐ ܚܕܟܡܐ ܒܨܘܪ̈ܐ. ܘܐܝܢ ܠܐ ܝܠܗ ܓܢܗܐ ܕܐܠܗܐ، ܝܠܗ ܓܢܗܐ ܕܒܪܢܫܐ. ܐܠܗܐ ܒܩܪܝܘܟ ܝܠܗ، ܐܝܢܐ ܐܢܬ ܓܘܘܒܬ؟ ܡܪܐ ܕܚܠܘܠܐ، ܚܬܢܐ، ܟܐ ܡܫܕܪ ܟܝܕܬܗ. ܗܘ ܒܟܝܕܘܟ ܝܠܗ، ܐܝܢܐ ܟܠܝܬܐ ܝܠܗ ܟܣܠܘܟ ܕܐܙܠܬ ܠܚܠܘܠܐ ܝܢ ܠܐ. ܠܐ ܝܠܗ ܓܢܗܐ ܕܝܗ ܐܢ ܠܐ ܐܬܐ ܠܘܟ. ܘܠܐ ܝܠܗ ܓܢܗܐ ܕܡܫܝܚܐ ܐܝܓܗ ܕܩܪܝ ܠܘܟ ܘܐܢܬ ܠܐ ܐܙܠܬ ܘܚܪܬܐ ܐܡܪܬ ܩܡܘ ܬܠܩ ܠܝ؟ ܚܠܝ ܠܒܘܟ، ܠܐ ܐܬܐ ܠܘܟ. ܦܘܪܩܢܐ ܝܠܗ ܒܝܝ ܐܢܐ ܡܫܝܚܐ، ܘܕܪ ܡܢܝ، ܠܐ ܛܥܘܬ ܒܬܪ ܦܘܪܩܢܐ، because ܓܚܟܬ ܒܓܢܘܟ. So ܐܢܝ ܕܝܢܐ ܦܝܫܐ ܩܪܝܐ ܘܐܢܝ ܕܝܢܐ ܡܓܘܒܝܐ، ܐܝܢܐ ܐܢܝ ܕܝܢܐ ܡܓܘܒܝܐ ܓܪܓ ܗܘܝ ܡܗܘܡܢ̈ܐ، مؤمنين. ܠܐ ܒܗܝܡܢܘܬܐ ܠܝܬ ܦܘܪܩܢܐ. ܐܢ ܠܐ ܗܡܢܬ ܒܡܫܝܚܐ، ܠܐ ܡܨܬ ܦܪܩܬ، ܐܘܦܢ ܗܘܬ ܒܓܘܓܐ ܡܢ ܒܬܪܐ ܒܬܪܐ. ܪܒܐ ܐܢܫ̈ܐ ܒܐܬܝܐ ܒܫܡܐ ܕܡܫܝܚܐ، ܐܝܢܐ ܗܝܡܢܘܬܐ ܒܡܫܝܚܐ ܠܝܬ ܠܗܘܢ. ܠܐ ܦܪܩܝ. ܐܢܝ ܩܪܝ ܠܗܘܢ ܡܫܝܚܝ̈ܐ ܒܫܡܐ ܒܣ. ܐܝܢܐ ܗܘ ܕܝܠܗ ܡܫܝܚܝܐ ܡܢ ܠܒܐ ܝܠܗ ܗܘ مؤمن، ܗܘ ܡܗܘܡܢܐ ܡܢ ܠܒܐ ܝܠܗ. ܦܐ ܐܢܝ ܕܝܢܐ ܡܓܘܒܝܐ ܓܪܓ ܗܘܝ ܡܗܘܡܢ̈ܐ ܩܕ ܗܘܝ ܬܒܥܐ ܕܡܫܝܚܐ، ܒܢܘܢ̈ܐ ܘܒܢܬ̈ܐ ܕܡܫܝܚܐ. ܗܝܡܢܘܬܐ ܝܠܗ أساسي ܩܐ ܦܘܪܩܢܐ ܕܒܪܢܫܐ. أساس. ܠܐ ܗܘܚ ܐܚܟܝ ܟܪ̈ܣܛܝܢܐ ܒܫܡܐ. ܡܗܘܡܢ̈ܐ ܝܥܢܝ ܡܘ؟ ܝܥܢܝ ܦܘܠܚܢܘܟ ܝܠܗ ܗܘ ܕܡܫܝܚܐ. ܚܪܬܐ ܐܡܝܪܗ ܩܬܝ، ܐܢ ܡܝ̈ܐ ܕܚܙܝܐ ܠܘܟ ܐܝܟܐ ܕܝܗܘܐ ܗܝ ܙܢܝܬܐ ܝܬܝܒܬܐ ܝܢܐ ܡܠܬ̈ܐ ܘܟܢܘܫܝ̈ܐ ܘܛܝܦ̈ܐ ܘܠܫܢ̈ܐ. طبعا ܐܝܐ ܙܢܝܬܐ ܒܩܪܝܐ ܗܘܐ ܠܗ ܡܢܝ ܝܠܗ؟ ܒܒܠ. ܒܒܠ ܡܢܝ ܝܠܗ؟ United Nations. United Nations ܒܐܡܪܐ ܝܬܝܒܬܐ ܝܠܗ ܥܠ ܡܝ̈ܐ ܪܒܐ، ܡܝ̈ܐ ܪܒܐ ܕܘܠܗ ܡܦܣܘܪܐ. ܒܐܡܪܐ ܝܠܗ ܡܠܬ̈ܐ ܘܐܝܐ ܓܡܥܬ̈ܐ ܘܛܝܦ̈ܐ ܘܠܫܢ̈ܐ. ܝܥܢܝ United Nations ܐܕܝܘܡ ܠܐ ܝܠܗ ܝܬܝܒܬܐ ܥܠ ܟܠܗ ܕܘܢܝܐ؟ ܗܐ؟ ܠܐ ܡܨܝܬܘܢ ܥܒܕܝܬܘܢ ܗܝܟ ܡܢܕܝ ܐܢ ܠܐ United Nations ܥܒܕܐ tick. ܘUnited Nations ܠܐ ܥܒܕܐ tick ܐܢ ܠܐ ܐܡܪܝܟܐ ܐܡܪܐ ܩܬܗ ܥܒܘܕ tick. ܦܐ ܐܘܦ ܗܘ ܡܢܕܝ ܕܝܢܐ ܗܡܙܘܡܐ ܒܣ حقوق الإنسان، human rights، ܠܐ ܝܠܗ. ܗܩܘܝܬ̈ܐ ܕܒܪܢܫܐ ܓܘ United Nations ܝܠܗ ܐܝܟ ܐܡܪܝܟܐ ܚܙܝܐ. ܐܢ ܐܘܐ ܡܢܕܝ ܗܐ ܝܠܗ ܗܩܘܝܬ̈ܐ ܕܒܪܢܫܐ، ܐܡܪܝܟܐ ܐܡܝܪܗ ܗܐ، okay ܝܠܗ. ܐܢ ܐܡܪܝܟܐ ܐܡܝܪܗ ܠܐ، ܡܢܫܝ ܒܣ ܕܐܘܐ ܐܢܫܐ ܡܚܝܡܘܢ ܠܗ ܒܪܦܣܐ. ܟܐ ܝܢܐ ܗܩܘܝܬ̈ܐ ܕܒܪܢܫܐ؟ ܟܠܗ ܕܘܡܝ. مصالح ܝܢܐ ܟܠܗ. ܐܝܢܐ ܐܢ 10 ܩܢܢ̈ܐ ܕܚܙܝܐ ܠܘܟ ܥܠ ܕܐܘܐ ܕܒܐ وحش، ܐܝܢܐ ܐܢܝ، ܡܢܝ ܐܡܝܪ ܗܘܐ ܠܢ ܐܢܝ ܫܒܥܐ 10 ܩܢܢ̈ܐ؟ ܐܢܝ European، الاتحاد الأوروبي، European Union. ܐܢܝ 10، ܐܝܓܗ ܕܩܝܡܝ ܘܚܝܕܝ ܘܗܘܝ ܚܝܠܢܐ ܘܦܠܛ ܚܕ ܬܟܘܢܐ ܡܢ ܬܝܦܠܓܝ ܘܡܚܝܕ ܠܗ، ܡܐ ܒܥܒܕܝ؟ ܐܢܝ سيبغضون الزانية. ܣܢܝ ܠܗ ܐܝܐ ܙܢܝܬܐ ܡܢܝ؟ United Nations. ܒܣܢܝ ܩܐ United Nations. European Union ܒܣܢܝ ܩܐ United Nations. ܡܘ ܒܥܒܕܝ ܠܗ؟ ܘܒܥܒܕܝ ܠܗ ܚܪܒܐ ܘܫܘܠܚܝܬܐ. ܚܪܒܐ ܒܓܪܫܝ ܠܗ ܓܢܝܗܝ ܡܢ United Nations. European Union، الاتحاد الأوروبي ܦܠܛ ܡܢ United Nations، ܬܢܝ ܐܚܬܘܢ ܝܬܘܢ ܕܓܠܐ. ܐܡܪܝܟܐ ܝܠܗ ܒܣ، ܠܐ ܒܥܝܚ ܠܘܟܘܢ. ܓܪܫܝ ܠܗ ܓܢܝܗܝ، ܠܐ ܗܘܝ members ܓܘ United Nations. ܐܝܐ ܝܠܗ ܚܪܝܒܐ، ܚܪܝܒܐ ܝܥܢܝ ܦܠܛܝ ܡܢ ܓܘܗ، ܥܒܕܝ ܠܗ ܚܪܒܐ. ܚܪܬܐ ܡܘ ܒܥܒܕܝ ܠܗ؟ ܫܘܠܚܝܬܐ. ܫܘܠܚܝܬܐ ܝܥܢܝ ܡܘ؟ ܚܘܟܡܐ ܕܝܗ، سلطة ܕܝܗ ܒܐܙܠܐ. United Nations ܢܦܠ. ܣܒܒ ܐܝܐ ܒܟܬܐ ܕܝܗܘܐ ܬܘܬܐ ܠܕܐܘܐ وحش ܕܗܒܐ ܩܪܝܐ ܗܘܐ ܠܢ ܓܘ ܓܪܓܐ ܩܕܡܝܐ ܓܘ ܕܐܘܐ ܩܦܠܐܘܢ، ܐܡܪܐ ܝܗܘܐ ܠܒܝܫܬܐ purple ܘܕܗܒܐ ܘܐܠܡܙ̈ܐ. ܐܝܐ ܠܒܫܬܐ ܕܡܘܕܝ ܝܠܗ؟ ܕܗܒܐ ܘܐܢܐ ܟܠܗ ܐܝܐ ܕܡܠܟܘܬܐ، ܫܘܠܛܢܐ، ܚܘܟܡܐ. ܦܐܡܪܐ ܒܥܒܕܝ ܠܗ ܫܘܠܚܝܬܐ، ܒܫܠܚܝ ܠܗ ܐܝܐ ܟܠܗ ܡܢܝܗܝ ܕܗܒܐ ܘܟܠܗ، ܝܥܢܝ ܡܘ؟ ܚܘܟܡܐ ܘܚܝܠܐ ܕ United Nations، ܐܝܐ European Union ܒܫܩܠܝ ܠܗ ܡܢܝܗܝ. ܒܫܠܚܝ ܠܗ ܡܢܝܗܝ. ܘܝܐ ܒܐܟܠܝ ܒܣܪܗ ܘܒܡܩܕܝ ܠܗ ܒܢܘܪܐ. يا سلام. ܒܐܟܠܝ ܒܣܪܗ ܘܡܩܕܝ ܠܗ ܒܢܘܪܐ ܝܥܢܝ ܡܘ؟ ܝܥܢܝ ܢܟܢܟܝ ܠܗ، ܦܬܬܝ ܠܗ ܘܒܕܪܝ ܠܗ. United Nations ܐܝܡܢ ܒܢܦܠܐ؟ ܐܝܓܗ ܕܐܡܪܝܟܐ ܢܦܠܐ. ܟܡܐ ܕܝܠܗ ܐܡܪܝܟܐ ܚܝܠܢܬܐ، United Nations ܝܠܗ ܚܝܠܢܬܐ. ܐܝܢܐ ܓܘ ܩܦܠܐܘܢ 18 ܒܗܡܙܡܚ ܒܣ ܢܦܠܬܐ ܕܐܡܪܝܟܐ. ܡܩܕܝ ܠܗ ܒܢܘܪܐ ܝܥܢܝ ܒܢܦܠܐ. Bye bye ܐܡܪܝܟܐ، bye bye United Nations، ܒܐܠܛܐ European Union. ܐܝܢܐ ܚܙܝܡܘܢ ܓܪܓܐ ܕ17، يا سلام، ܩܐ ܟܠ ܡܢܝ ܕܝܠܗ ܡܗܘܡܢܐ ܒܡܫܝܚܐ ܒܐܠܗܐ، ܐܝܐ ܝܠܗ ܚܕ ܝܗܒܠܬܐ ܕܠܒܐ. ܚܙܝܡܘܢ. ܣܒܒ ܐܠܗܐ ܡܘܬܒ ܠܗ ܓܘ ܠܒܝܗܝ ܕܥܒܕܝ ܪܐܝ ܕܝܗ. ܓܘ ܠܒܐ ܕܡܢܝ ܡܘܬܒ ܠܗ؟ ܓܘ ܕܐܢܝ 10 ܐܬܪ̈ܘܬܐ ܕܝܢܐ Europe، ܕܢܟܢܟܝ ܠܗ ܐܡܪܝܟܐ ܘ United Nations ܬܠܚܝ ܠܗ. ܡܢܝ ܥܒܝܕܐ ܠܗ ܐܝܐ؟ ܐܠܗܐ. ܩܡܘ؟ ܣܒܒ United Nations ܐܡܝܪܗܘܢ ܐܚܢܢ ܒܐܡܪܚ ܚܩܘܝܬ̈ܐ ܕܝܢ ܐܢܫܐ، ܚܩܘܝܬ̈ܐ ܕܐܠܗܐ I don't care. ܐܠܗܐ ܐܡܝܪܗ ܗܘ ܒܪܢܫܐ ܝܢ ܗܘ ܚܝܠܐ ܕܩܐܡ ܕܪܩܘܒܠܝ ܓܪܓ ܢܦܠ. ܣܛܢܐ ܩܡ ܠܗ ܕܪܩܘܒܠ ܕܐܠܗܐ، ܢܦܠ ܠܗ. ܐܡܦܪܛܘܪܝܐ ܩܡ ܠܗ ܕܪܩܘܒܠ ܕܐܠܗܐ، ܢܦܠ ܠܗܘܢ. ܒܪܢܫܐ ܩܐܡ ܕܪܩܘܒܠ ܕܐܠܗܐ، ܐܡܪܝܟܐ ܓܪܓ ܢܦܠܐ ܣܒܒ ܩܡ ܠܗ ܕܪܩܘܒܠ ܕܐܠܗܐ. ܡܘܬܒ ܠܗ United Nations ܘܫܘܪܐ ܠܗ ܦܠܚܐ ܒܟܝܦܗ. ܚܙܝܡܘܢ ܡܟܪܙܢ̈ܐ، ܐܢܝ Protestant ܝܢܐ ܓܘ ܐܡܪܝܟܐ، ܚܙܝܡܘܢ ܡܘܕܝ ܝܢܐ ܗܡܙܘܡܐ ܒܣ ܐܡܪܝܟܐ ܓܢܗ. ܚܕ ܓܗܐ ܡܫܡܘܥܐ ܠܚܕ ܐܢܐ ܡܟܪܘܙܐ، ܝܗܘܐ إنذار، warning، ܒܐܡܪܐ ܝܠܗ ܚܘܟܡܐ ܕܐܡܪܝܟܐ ܡܫܡܥܡܘܢ ܨܦܝܝ. ܚܕ ܝܘܡܐ ܡܢ ܝܘܡܢ̈ܐ ܐܘܐ ܐܬܪܐ ܝܗܘܐ ܒܢܝܐ ܥܠ ܡܫܝܚܐ، ܐܕܝܘܡ ܝܘܡܐ ܕܝܬܘܢ ܣܪܝܒܗ، ܓܪܓ ܒܢܦܠ ܐܘܐ ܐܬܪܐ. ܗܘܝܡܘܢ ܗܫܝܪ، ܕܘܪܘܢ، ܬܘܒܘܢ، ܬܘܒܘܢ ܠܒܠܘܟܘܢ ܠܡܫܝܚܐ ܚܕ ܓܗܐ ܐܚܪܬܐ ܝܐ ܐܡܪܝܟܐ ܘܝܐ Congress، ܘܐܠܐ ܡܫܝܚܐ ܬܪܥܐ ܒܕܪܝ ܠܘܟܘܢ ܕܪܝ. وبالفعل ܗܕܟܐ ܗܘܐ. ܐܡܪܝܟܐ ܠܐ ܬܘܒܐ. ܗܪ ܒܐܙܠܐ ܒܫܘܠܐ ܕܝܗ. ܗܪ ܒܐܙܠܐ ܒܫܘܠܐ ܕܝܗ. ܦܐ ܐܝܢܐ ܐܠܗܐ ܡܘܬܒ ܠܗ ܓܘ ܕܐܢܝ 10 ܐܬܪ̈ܘܬܐ ܕܩܝܡܝ ܡܢ Europe، ܕܐܢܝ ܡܩܕܝ ܠܗ ܘܐܟܠܝ ܠܗ ܒܣܪܐ ܕܐܗܐ United Nations. ܣܒܒ United Nations ܝܠܗ بابل العظيمة، ܒܟܬܐ ܙܢܝܬܐ، ܙܢܝܬܐ ܝܥܢܝ ܡܘ؟ ܒܥܝܐ ܥܒܕܐ ܬܚܡܢܬܐ ܕܓܢܗ، ܠܐ ܬܚܡܢܬܐ ܕܐܠܗܐ. حقوق الإنسان، human rights، ܠܐ God's rights. ܗܠ ܐܕܝܐ ܚܙܝܬܘܢ ܚܕ ܦܠܛܐ ܓܘ TV ܗܡܙܘܡܐ ܒܣ ܚܩܘܝܬ̈ܐ ܕܐܠܗܐ؟ ܗܪ ܒܪܓܡܝ ܠܗ ܒܫܘܦܐ ܡܣܟܢܐ. ܠܐ ܓܘ تلفزيون. ܐܕܝܘܡ ܝܘܡܐ ܓܘ ܒܬܘ̈ܬܢ، ܪܚܩܐ ܡܢܘܟܘܢ، ܠܐ ܝܘܚ ܡܨܝܐ ܗܡܙܡܚ ܒܣ ܡܫܝܚܐ. ܗܪ ܦܬܚ ܠܘܟ ܦܘܡܘܟ ܚܙܝܬ ܒܪܘܢܘܟ ܡܢ ܬܡܐ ܡܕܝ ܠܗ، ܓܒܪܘܟ ܡܢ ܬܡܐ ܫܘܪܗ، ܒܟܬܘܟ ܡܢ ܬܡܐ ܡܘܪܡ ܠܗ ܕܐܝܐ ܩܦܪܐ، ܘܗܘ ܐܚܪܢܐ ܡܚܝ ܠܗ ܙܢܛܐ ܘܦܠܛ ܠܗ. ܝܒܐ ܡܒܪܝ ܠܗ. ܚܙܚ ܟܡܐ ܕܝܘܚ ܗܡܙܘܡܐ ܒܣ دموع الورد، ܟܠܘܟܘܢ ܚܕܝܬܘܢ ܘܦܨܝܚ. ܗܡܙܡܝܬܘܢ ܒܣ حلقات ܘܒܣ ܦܠܢ ܗܕܟܐ ܐܡܝܪܗ ܘܦܠܢ ܗܕܟܐ ܐܡܝܪܗ، ܚܙܝܬ ܟܠܘܟܘܢ ܚܕܝܐ ܘܦܨܝܚܐ. ܘܝܠܗ ܗܡܙܡܬܐ ܒܣ ܡܫܝܚܐ، ܘܝܠܗ ܗܡܙܡܬܐ ܒܣ ܡܫܝܚܐ، ܚܙܝܬ ܐܘܐ ܨܡܝ ܠܗ ܘܗܘ ܐܚܪܢܐ ܕܝܕܝ ܚܘܠܐ ܠܗ ܥܕܢܐ. ܐܚܢܢ ܣܩܝܕ. ܡܝܬ ܡܝܬ ܚܕ ܡܢܕܝܢ̈ܐ ܡܣܩܕܢ̈ܐ. Right؟ ܘܝܕܥ ܠܗ ܓܢܗ ܩܕܝܫܬܐ. ܚܫܒ ܕܐܟܝ ܐܝܢ ܠܗ. ܟܠܢ ܝܕܥܚ ܠܗ ܡܫܝܚܐ. ܘܩܡܘܕܝ ܟܪܝܒܐ حبيبي؟ ܐܢ ܝܕܥܬ ܠܗ ܡܫܝܚܐ ܓܪܓ ܚܕܬ. ܐܢ ܒܝܬܘܟ ܗܡܙܡ ܒܣܗ، ܐܢ ܕܘܙ ܝܕܥܬ ܠܗ. ܐܚܟܝ ܡܒܝܘܢܐ ܠܐ ܝܘܬ ܒܝܕܥܝܐ. ܩܐ ܒܘܬ ܗܕܟ ܟܪܒ ܠܘܟ. So ܐܕܝܘܡ ܝܘܚ ܥܒܝܪ̈ܐ ܓܘ ܝܘܡܢ̈ܐ ܐܚܪ̈ܝܐ، ܗܡܙܡܬܐ ܒܣ ܡܫܝܚܐ ܠܐ ܝܠܗ ܡܚܕܝܢܬܐ. ܐܝܢܐ ܗܡܙܡܬܐ ܒܣ ܫܘܪܐ ܘܡܢܕܝ ܘܙܡܪܐ ܘܪܩܕܐ ܝܠܗ top. Well, anyway، ܐܚܟܝ ܟܠ ܚܕ ܚܙܐ ܓܢܗ ܘܠܐ ܗܘܐ ܠܗ ܫܘܠܐ ܒܐܚܪܢܐ ܘܗܘܚ ܗܡܫܐ ܐܣܝܪ̈ܐ ܒܪܥܝܐ ܛܒܐ. ܦܡܘ ܝܠܗ ܒܐܡܪܐ؟ ܐܠܗܐ ܡܘܬܒ ܠܗ ܓܘ ܠܒܝܗܝ ܕܥܒܕܝ ܥܓܒܘܢܐ ܕܝܗ، ܪܙܝܐ ܕܝܗ، ܪܐܝܐ ܕܝܗ. ܐܕܝܘܡ ܐܝܐ ܗܡܙܡܬܐ ܡܬܢܐ ܩܬܘܟܘܢ فرق ܒܝܠ ܚܕ ܟܪܣܛܝܢܐ ܙܕܝܥܢܐ ܕܡܫܝܚܐ ܕܐܠܗܐ ܘܚܕ ܕܠܝܬ ܠܗ ܗܝܡܢܘܬܐ ܒܐܠܗܐ. ܒܪܢܫܐ ܕܐܗܐ ܕܘܢܝܐ ܝܠܗ ܒܠܕ ܒتاريخ. ܒܪܢܫܐ ܕܝܠܗ ܐܣܝܪܐ ܒܡܫܝܚܐ ܝܠܗ ܒܠܕ ܒܢܘܒܝܐ. التاريخ والنبوءة. تاريخ ܘܢܘܒܝܐ. ܡܘܕܝ ܝܠܗ فرق ܒܝܠ ܚܕ ܐܢܫܐ ܕܐܗܐ ܕܘܢܝܐ، ܐܢ ܒܩܪܬ ܠܗ ܒܡܢܕܝܢ̈ܐ تاريخ ܘܒܗܩܝ ܠܗ ܚܕܟܡܐ ܗܩܝܬ̈ܐ ܒܬܢܬ wow، ܐܘܐ غير ܒܝܕܥܝܐ ܝܠܗ ܒܣ تاريخ ܘܡܢܕܝܢ̈ܐ ܕܝܢܐ ܩܘܡܐ ܓܘ ܕܘܢܝܐ. ܐܝܢܐ ܐܝܓܗ ܕܗܡܙܡܬ ܠܗ ܒܣ ܢܘܒܝܐ، ܐܝܟ ܓܠܝܢܐ ܕܝܘܚܢܢ، ܐܡܪ sorry، ܐܢܐ ܠܐ ܦܪܡܝܬ. ܒܒܢ ܐܒܪܗܡ ܘܠܘܛ. ܠܘܛ ܪܒܐ ܒܠܕ ܝܠܗ ܒتاريخ. ܐܒܪܗܡ ܝܠܗ ܒܠܕ ܒܢܘܒܝܐ. ܠܘܛ ܚܫ ܠܗ، ܚܝܐ ܠܗ ܐܝܟܐ؟ ܓܘ ܣܕܘܡ ܘܥܡܘܪܐ. ܓܘܒܝܐ ܠܗ ܗܘ ܚܝܐ ܠܗ ܬܡܐ. ܐܠܗܐ ܡܨܠܐ ܠܗ ܢܘܪܐ ܩܡ ܡܩܕ ܠܗ. ܡܨܠܐ ܠܗ ܢܘܪܐ ܩܡ ܡܩܕ ܠܗ. ܐܝܓܗ ܕܐܬܬ ܒܩܪܬ ܩܐ ܠܘܛ ܘܒܢܬ̈ܐ ܕܝܗ، ܐܡܪܬ ܐܝܐ ܣܕܘܡ ܘܥܡܘܪܐ ܨܠܐ ܠܗ ܢܘܪܐ ܡܢ ܫܡܝܐ ܘܩܡ ܡܩܕ ܠܗ. ܒܥܓܒܐ. Wow. ܕܐܟܝ ܗܕܟܐ ܗܘܝܐ؟ مستحيل. ܐܝ ܡܕܝܢܬܐ ܕܝܗܘܐ ܗܕܟܐ ܚܝܠܢܬܐ ܘܫܦܝܪܬܐ ܘܒܣܝܡܬܐ ܘܓܢܒܪܬܐ، ܐܝܢ ܩܕ ܠܗ. ܠܐ ܥܒܪܐ ܓܘ ܡܘܚܝ. ܒܥܓܒܐ. ܐܝܢܐ ܐܢ ܐܬܬ ܒܩܪܬ ܩܐ ܐܒܪܗܡ ܡܗܘܡܢܐ، مؤمن، ܡܗܘܡܢܐ ܒܡܪܢ، ܐܡܪ ܗܐ ܝܕܥܢ. ܠܐ ܥܓܒܢ. ܩܡܘ؟ ܣܒܒ ܗܘ ܕܝܠܗ ܐܣܝܪܐ ܒܡܫܝܚܐ ܠܐ ܥܓܒ ܡܘܕܝ ܝܠܗ ܒܪܝܐ ܓܘ ܕܘܢܝܐ. ܣܒܒ ܡܫܝܚܐ ܒܕܗܝ ܗܝܡܢܘܬܐ ܕܐܝܬ ܠܘܟ ܩܬܗ ܒܡܚܙܐ ܠܘܟ ܟܠ ܡܢܕܝ ܡܢ ܩܕܡ ܕܗܘܐ. ܐܬܐ ܠܗ ܡܪܝܐ ܐܠܗܐ ܐܡܝܪܗ ܕܐܟܝ ܡܩܕܢ ܣܕܘܡ ܘܥܡܘܪܐ ܘܠܐ ܐܡܪܢ ܩܪܝܓܝ ܐܒܪܗܡ؟ ܕܐܟܝ ܛܫܢ ܐܘܐ ܡܢܕܝ ܡܢܗ؟ ܡܪܝܐ ܐܠܗܐ ܒܓܠܝ ܠܗ ܩܐ ܕܗܘ ܕܝܠܗ ܡܗܘܡܢܐ. ܩܐ ܒܘܬ ܗܕܟ ܐܝܓܗ ܕܚܙܬ ܡܢܕܝܢ̈ܐ ܩܘܡܐ ܓܘ ܕܘܢܝܐ، ܬܢܬ ܝܕܥܢ، ܡܪܢ ܐܡܝܪܐ ܝܠܗ. ܡܪܢ ܡܘܚܙܐ ܠܗ ܩܬܝ، ܡܪܢ ܩܡ ܐܡܪ ܠܝ، ܡܪܢ ܩܡ ܡܕܥ ܠܝ، ܡܪܢ ܩܡ ܓܠܝ ܠܗ ܓܘ ܠܒܝ. ܒܝܕܥܝܐ ܠܐ ܝܠܗ ܚܕ ܡܢܕܝ ܡܥܓܒܢܐ غريب. ܩܐ ܒܘܬ ܗܕܟ ܡܘܚܒ̈ܝ، ܐܝܓܗ ܕܚܙܝܬܘܢ ܐܡܪܝܟܐ ܚܫ ܠܗ ܥܒܪܐ ܓܘ ܥܝܪܩ ܘܐܘܐ ܐܡܪ ܠܗ ܐܢܐ ܒܟܝܦܝ ܒܥܒܕܢ، ܘܗܘ ܡܠܟܐ ܐܚܪܢܐ ܒܩܝܡ ܬܢܐ ܐܢܐ ܒܟܝܦܝ ܒܥܒܕܢ، ܝܢ ܒܪܢܫܐ ܒܓܢܗ ܡܐ ܕܝܠܗ ܒܬܢܐ ܐܢܐ ܒܟܝܦܝ ܝܘܢ، ܒܟܝܦܝ ܝܘܢ. ܗܘ ܕܝܠܗ ܡܗܘܡܢܐ ܒܐܡܪ ܠܐ، ܠܐ ܝܠܗ ܒܟܝܦܐ ܕܗܝܟ ܚܕ. ܐܠܗܐ ܝܠܗ ܡܓܘܓܐ ܩܐ ܟܠ. ܠܐ ܝܠܗ ܒܟܝܦܐ ܕܗܝܟ ܚܕ. ܐܝܓܗ ܕܩܝܡܝ ܥܒܕܝ ܦܠܫܐ، ܐܡܪܝܬܘܢ ܐܝܐ ܟܐ ܝܠܗ ܒܣ ܐܠܗܐ ܕܝܠܗ ܗܕܟܐ ܡܫܘܐ. ܠܐ حبيبي. ܝܠܗ ܗܩܘܬܐ ܕܒܪܢܫܐ ܒܫܩܠܐ ܝܠܗ. ܒܪܢܫܐ ܐܝܓܗ ܕܡܛܐ ܠܚܕ درجة ܘܫܪܐ ܡܬܘܝܐ ܪܫܗ ܡܢ ܪܫܐ ܕܡܫܝܚܐ، ܗܘ ܪܫܐ ܓܪܓ ܢܦܠ. ܐܝܓܗ ܕܚܕ ܐܬܪܐ ܝܢ ܚܕ ܚܘܟܡܐ ܝܢ ܚܕ ܚܝܠܐ ܬܢܐ ܐܢܐ ܝܘܢ ܘܗܝܟ ܚܕ ܐܚܪܢܐ ܠܝܬ ܘܒܟܝܦܝ ܒܥܒܕܢ، حبيبي ܠܐ ܒܟܝܦܘܟ، ܗܘ ܕܝܠܗ ܒܪܝܘܟ ܗܘ ܝܠܗ ܒܟܝܦܗ. ܘܒܐܡܪܢ ܐܗܐ ܗܡܙܡܢ ܩܐ ܟܠ ܚܕ ܕܝܠܗ ܙܠܡܢܐ، ظالم. ܚܕ ܡܢ ܟܬܒ̈ܐ ܕܫܥܪ̈ܐ ܒܐܡܪܐ ܝܠܗ، ܒܐܡܪܢ ܒܥܪܒܝ، ܒܐܡܪܐ ܝܠܗ: ما بيد إلا ويد الله فوقها، وما بظالم إلا وإن ابتلي بمن هو أظلم. ܐܢܝ ܒܐܡܪܐ ܐܝܐ ܟܠܗ ܝܢܐ ܒܥܒܕܐ ܪܐܝ ܕܐܠܗܐ. يا سلام. ܐܕܝܐ ܒܐܙܠܬ ܠܐܡܪܝܟܐ ܕܝܠܗ ܚܝܠܢܬܐ ܒܐܡܪܐ ܠܐ، ܐܚܢܢ ܟܐܦ̈ܐ ܝܘܚ. ܠܐ ܚܒܝܒܝ، ܡܫܝܚܐ ܝܠܗ ܡܓܘܓܘܟ. ܘܒܐܬܝܐ ܥܕܢܐ ܡܐܟ ܕܝܠܗ ܡܘܣܩܘܟ ܡܨܠܝ ܠܘܟ. ܐܬܝܐ ܥܕܢܐ. ܘܒܥܒܕܝ ܚܕ ܪܐܝ، ܒܝܗܒܝ ܩܐ ܕܐܘܐ وحش ܕܗܒܐ ملك ܕܝܗ، ܗܠ ܡܘ؟ ܕܬܡܡܝ ܗܡܙܡܢ̈ܐ ܕܐܠܗܐ. ܝܥܢܝ ܟܠ ܡܢܕܝ ܕܝܬܘܢ ܒܚܙܝܐ ܓܘ ܕܘܢܝܐ ܒܪܝܐ ܡܢ ܦܠܫ ܘܪܘܕܢܐ ܘܐܝܐ ܟܠܗ ܝܢܐ ܩܐ ܬܡܡܬܐ ܕܩܘܠܐ ܕܐܠܗܐ. ܒܐܡܪܐ ܝܠܗ ܡܠܟܐ ܕܡܠܟ̈ܐ، ܐܝܡܢ ܕܝܬܝܒܐ ܠܦܬܐ ܕܐܝܐ ܐܪܥܐ ܒܓܘܓܐ، ܒܐܡܪܐ ܝܠܗ ܫܡܝܐ ܘܐܪܥܐ ܒܬ ܥܒܪܝ، ܐܝܢܐ ܚܕ ܝܘܕ، ܚܕ ܛܦܐ ܡܢ ܚܒܪܐ ܕܝܝ ܠܐ ܥܒܪ ܗܠ ܟܠ ܗܘܐ. ܐܝܓܗ ܕܐܡܝܪܝ ܒܗܘܝ ܦܠܫܐ ܝܥܢܝ ܒܗܘܝ. ܐܝܓܗ ܕܐܡܝܪܝ ܐܘܐ ܒܩܐܡ ܝܥܢܝ ܒܩܐܡ. ܐܝܓܗ ܕܐܡܝܪܝ ܐܘܐ ܒܢܦܠ ܝܥܢܝ ܒܢܦܠ. ܠܝܬ ܡܠܟܐ ܕܐܬܐ ܝܬܒ ܠܟܘܪܣܝ ܐܢ ܠܐ ܐܢܐ ܗܘܢ ܐܡܝܪܐ ܗܐ. ܘܠܝܬ ܡܠܟܐ ܕܢܦܠ ܡܢ ܟܘܪܣܝ ܐܢ ܠܐ ܐܢܐ ܡܫܝܚܐ ܐܡܪܢ ܗܐ. ܣܛܢܐ ܡܓܘܓܐ ܝܠܗ، ܐܝܢܐ ܣܛܢܐ ܥܒܕܐ ܝܠܗ ܗܘ ܡܢܕܝ ܕܐܢܐ ܐܡܪܢ ܠܗ ܘܗܘ ܠܐ ܝܠܗ ܒܝܕܥܝܐ ܡܣܟܢܐ. ܡܘܬܠܩܘܢ ܠܣܛܢܐ. ܐܝܓܗ ܕܝܢ ܗܘܐ ܓܘ ܦܓܪܐ ܩܡ ܡܫܓܫܢ ܠܗ. ܓܫܩܘܢ ܡܪܢ ܥܠ ܛܘܪܐ ܓܘ ܕܐܝܐ ܨܘܡܐ ܝܠܗ ܡܬܝ 4، ܐܝܓܗ ܕܦܝܫ ܠܗ ܡܪܢ ܡܘܣܩܐ ܥܠ ܛܘܪܐ ܩܕ ܦܐܫ ܡܓܘܪܒܐ ܡܢ ܣܛܢܐ. ܣܛܢܐ ܐܬܐ ܠܗ ܐܡܝܪܗ ܐܢ ܝܘܬ ܒܪܘܢܐ ܕܐܠܗܐ ܡܘܪ ܩܐ ܕܐܢܝ ܐܘܐ ܟܐܦܐ ܕܗܘܐ ܠܚܡܐ. ܐܢ ܝܘܬ ܒܪܘܢܐ ܕܐܠܗܐ ܪܦܝ ܠܗ ܓܢܘܟ ܡܢ ܠܥܠ. ܐܢ ܝܘܬ ܒܪܘܢܐ ܕܐܠܗܐ ܐܢܝ ܟܠܗ ܡܠܟܘܝܬ̈ܐ ܒܝܗܒܢ ܩܬܘܟ ܩܪܝ ܐܚܟܝ ܣܓܘܕ ܐܠܗ. ܝܕܥܝܬܘܢ ܩܡܘ ܝܠܗ ܒܐܡܪܐ ܣܛܢܐ ܐܢ ܝܘܬ ܒܪܘܢܐ ܕܐܠܗܐ؟ ܣܒܒ ܬܠܝܩܬܐ ܗܘܐ ܬܝܡܐ. ܡܫܝܚܐ ܡܐܟܝ ܐܡܪܚ ܡܘܦܝܪܐ ܗܘܐ ܗܕܟܐ. ܡܣܟܢܐ ܣܛܢܐ ܓܫܘܩܐ ܝܠܗ، ܒܐܡܪܐ ܝܠܗ ܐܘܐ ܒܝܕܥܝܐ ܝܘܢ ܝܠܗ ܐܠܗܐ. ܐܚܟܝ ܕܘܢ ܒܚܙܝܐ ܠܐܟܐ ܒܟܝܐ، ܘܕܘܢ ܒܚܙܝܐ ܠܐܟܐ ܟܦܝܢܐ، ܕܘܢ ܒܚܙܝܐ ܠܐܟܐ ܡܣܟܢܐ ܫܬܝܩܐ. ܝܠܗ ܠܐ ܝܠܗ. ܐܝܓܗ ܕܡܘܩܡ ܠܗ ܐܠܥܙܪ ܐܡܝܪܝ ܐܝ ܐܘܐ ܐܠܗܐ ܝܠܗ، ܠܐ، ܗܘ ܝܠܗ ܐܘܐ ܓܪܓ ܡܝܐ ܦܪܩܢ ܡܢܗ. ܐܝܢܐ ܐܝܓܗ ܕܚܙܐ ܠܝ ܕܡܝܟܐ ܓܘ ܚܪܬܐ ܕܗܝ ܓܡܝ، ܒܠܡ ܕܬܠܡܝ̈ܕܐ ܨܝܕ ܢܘܢ̈ܐ، ܩܡ ܚܙܢ ܕܡܝܟܐ، ܐܡܝܪܝ ܐܘ ܡܘܕܝ ܐܠܗܐ ܝܠܗ ܕܡܝܟܐ؟ ܐܢܫ̈ܐ ܐܬܐ ܠܗܘܢ ܒܥܝ ܩܛܠܝ ܠܗ ܥܪܩ ܠܗ. ܐܘܐ ܕܘܠܗ ܙܕܘܥܢܐ. ܣܘܚܪܐ. ܩܡ ܚܙܐ ܠܗ ܒܓܘܓܐ ܠܝܡܐ ܫܓܝܫܬܐ، ܐܡܝܪܗ ܠܐ، ܠܐ، ܐܘܐ ܐܠܗܐ. So ܚܕ ܓܗܐ ܒܚܙܝܐ ܝܘܚ ܗܕܟܐ، ܚܕ ܓܗܐ ܗܕܟܐ. ܬܠܝܩ ܠܗ ܐܠܗ ܣܛܢܐ ܡܣܟܢܐ. ܘܗܠ ܐܕܝܘܡ ܣܛܢܐ ܚܫܒ ܝܠܗ smart. ܐܚܟܝ ܗܝ ܦܪܡܝܬܐ ܕܣܛܢܐ ܩܡ ܐܩܠܬ̈ܐ ܕܡܫܝܚܐ ܝܠܗ جهالة، ܢܙܢܘܬܐ. So ܣܛܢܐ ܡܩܘܡܐ ܝܠܗ ܕܘܢܝܐ ܘܡܬܘܒܐ ܝܠܗ system ܘܥܒܕܐ ܘܥܒܕܐ، ܐܝܢܐ ܟܠܗ ܐܝܐ ܥܒܕܐ ܝܠܗ لكي تكمل أقوال الله. ܠܝܬ ܡܢܕܝ ܕܗܘܐ ܘܠܐ ܗܘܐ، ܐܢ ܠܐ ܗܘܐ ܒܥܓܒܘܢܐ ܒܚܒܪܐ ܕܐܠܗܐ ܡܘܚܒ̈ܐ. ܠܝܬ، ܠܝܬ. ܘܗܝ ܒܟܬܐ ܕܚܙܝܐ ܠܘܟ، ܗܝ ܝܠܗ ܗܝ ܡܕܝܢܬܐ ܓܢܒܪܬܐ، ܗܝ ܕܐܝܬ ܠܗ ܚܘܟܡܐ ܥܠ ܟܠܗ ܡܠܟ̈ܐ ܕܐܪܥܐ. ܗܝ ܒܟܬܐ ܕܚܙܝܐ ܠܘܟ ܝܠܗ ܗܝ ܡܕܝܢܬܐ ܓܢܒܪܬܐ، ܘܓܘ ܕܐܘܐ ܩܦܠܐܘܢ ܓܘ ܫܘܪܝܐ ܒܐܡܪܐ ܝܠܗ، ܐܝܐ ܡܕܝܢܬܐ ܓܢܒܪܬܐ ܝܠܗ ܒܒܠ. ܒܒܠ ܝܡܐ ܕܟܠ ܚܙܢܝܘܬܐ، ܘܐܝܐ ܡܕܝܢܬܐ ܓܢܒܪܬܐ ܝܠܗ United Nations. United Nations ܡܘܓܘܓܬܐ ܒܐܡܪܝܟܐ. ܘܗܠܒܬ ܐܝܐ ܒܟܬܐ ܓܢܒܪܬܐ ܒܬ ܗܡܙܡܚ ܒܗܣܘ ܓܘ ܩܦܠܐܘܢ 18 ܕܝܠܗ ܒܐܬܝܐ، ܩܐ ܬܪܘܫܒܐ ܕܝܠܗ ܒܐܬܝܐ ܒܚܝܠܐ ܕܐܠܗܐ. ܦܐܬܝܬܘܢ ܡܘܚܒ̈ܝ ܩܕ ܚܙܚ ܐܝܐ ܒܒܠ، ܐܝܐ United Nations، ܐܝܐ ܡܕܝܢܬܐ ܓܢܒܪܬܐ ܡܘܕܝ ܒܐܬܝܐ ܒܪܝܫܗ، ܘܕܐܟܝ ܐܡܪܝܟܐ ܒܬ ܐܙܠܐ. ܐܗܐ ܒܬ ܗܘܝܐ ܩܐ ܬܪܘܫܒܐ ܕܝܠܗ ܒܐܬܝܐ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ، ܡܪܝܐ ܐܠܗܐ ܒܪܟ ܠܘܟܘܢ، ܢܛܪ ܠܘܟܘܢ. ܐܕܝܐ ܩܝܡܚ ܠܨܠܘܬܐ ܡܪܢܝܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܝ، ܥܒܕ ܠܝ ܐܘܪܚܐ ܩܐ ܫܠܡܘܟ، ܐܝܟܐ ܕܐܝܬ ܣܢܝܬܐ ܡܝܬܝ ܚܘܒܐ، ܐܝܟܐ ܕܐܝܬ ܓܠܛܐ ܡܝܬܝ ܪܘܚܐ ܕܦܘܚܠܐ، ܐܝܟܐ ܕܐܝܬ ܫܓܘܫܝܐ ܡܝܬܝ ܫܠܝܘܬܐ، ܐܝܟܐ ܕܐܝܬ ܢܗܩܘܬܐ ܡܝܬܝ ܫܪܪܐ ܝܢ ܗܩܘܬܐ، ܐܝܟܐ ܕܐܝܬ ܫܟܘܬܐ ܡܝܬܝ ܗܝܡܢܘܬܐ، ܐܝܟܐ ܕܐܝܬ ܙܒܘܢܘܬܐ ܡܝܬܝ ܗܝܒܝ، ܐܝܟܐ ܕܐܝܬ ܚܘܝܐ ܡܝܬܝ ܒܗܪܐ، ܐܝܟܐ ܕܐܝܬ ܚܫܐ ܡܝܬܝ ܚܕܘܬܐ. ܒܒܝ، ܗܒܠ ܠܝ ܕܗܘܢ ܛܥܘܝܐ ܒܬܪ ܣܢܕܢ ܠܐܚܪ̈ܢܐ ܡܢ ܓܒܐ ܕܦܝܫܢ ܣܢܝܕܐ، ܕܦܪܡܢ ܡܢ ܓܒܐ ܕܦܝܫܢ ܦܪܝܡܐ، ܕܡܚܒܢ ܡܢ ܓܒܐ ܕܦܝܫܢ ܡܘܚܒܐ. ܣܒܒ ܗܝ ܝܠܗ ܕܒܣܪܘܬܐ ܕܓܢܐ ܚܕ ܟܐ ܡܫܟܚ ܠܗ، ܘܝܠܗ ܒܡܦܚܠܬܐ ܚܕ ܟܐ ܦܐܫ ܡܦܘܚܠܐ، ܘܝܠܗ ܒܡܘܬܐ ܚܕ ܟܐ ܪܥܫ ܠܚܝ̈ܐ ܕܠܐܒܕ. ܐܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܐܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܟܠ ܙܒܢ ܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܒܪܟ ܠܘܟܘܢ. ܒܣܝܡܐ ܪܒܐ.